ທຸກຄົນເຂົ້າໃຈຄຳວ່າທຳມະ. ທຳມະກໍຄືຄວາມຈິງທີ່ພວກເຮົາມີຢູ່ເຫັນຢູ່, ຕາກໍເຫັນຢູ່ນີ້ແຫຼະ, ຫູກໍໄດ້ຍິນຢູ່ນີ້ແຫຼະ, ຈະມູກກໍໄດ້ກິ່ນຢູ່, ສຳຜັດທາງກາຍ ຮ້ອນ ໜາວ ຫິວ ເຈັບປວດ ປ່ວຍໄຂ້ນີ້ແຫຼະ. ນີ້ຄືທຳມະລະ. ເຮົາເວົ້າໃນສິ່ງທີ່ມີຢູ່ຈິງ, ເຮົາບໍ່ໄດ້ເວົ້າສິ່ງທີ່ບໍ່ມີຈິງ, ບໍ່ໄດ້ເວົ້າເລື່ອງຄວາມເຊື່ອ, ແຕ່ເວົ້າເລື່ອງຄວາມຈິງ ໃຫ້ທຸກຄົນເຫັນຕາມຄວາມເປັນຈິງ. ເກີດຈິງ, ແກ່ຈິງ, ເຈັບປວດປ່ວຍຈິງ, ຕາຍຈິງ, ພັດພາກຈາກສິ່ງທີ່ຮັກຈິງໆ. ນີ້ ແຕ່ເຮັດຈັ່ງໃດເຮົາຊິບໍ່ທຸກກັບມັນ, ຍອມຮັບກັບມັນນີ້ ນີ້ຕ່າງຫາກທຳມະ. ຈັ່ງວ່າບາດນີ້ ໂດຍຄວາມຈິງອີກຫຼາຍໆຢ່າງທີ່ເວົ້າອອກມາທຽບ ຄືທຸກຄົນກໍປາດຖະໜາຄວາມສຸກ ຄວາມສົມຫວັງ ຄວາມສະບາຍ ນີ້ກໍຈິງ ຈິງຂອງຄວາມເຫັນແກ່ຕົວຂອງແຕ່ລະຄົນກໍວ່າ ນີ້ກໍຈິງ. ແຕ່ທຸກຄົນກໍຢາກໃຫ້ຈີລັງຢັ້ງຢືນ ຢາກມີຢູ່ຈັ່ງຊັ້ນ ແລ້ວກໍບໍ່ຢາກເຈັບ ບໍ່ຢາກປວດ ບໍ່ຢາກປ່ວຍ ບໍ່ຢາກພັດພາກຈາກສິ່ງທີ່ຮັກທີ່ຫວງແຫນ ບຸກຄົນທີ່ເຄົາລົບບູຊາ ຫຼືບຸກຄົນອັນເປັນທີ່ຮັກ ຜົວເມຍ ລູກເຕົ້າເຫຼົ່າຫຼານ ຫຼືສັດອັນເປັນທີ່ຮັກຈັ່ງຊີ້ ບໍ່ຢາກໃຫ້ເຂົາເຈັບປວດປ່ວຍຕາຍ ນີ້ກໍຈິງ. ນີ້ຄືຄວາມຈິງ ຄວາມຈິງທີ່ເຮົາກຳລັງເຂົ້າໄປຍຶດ ຍຶດວ່າບໍ່ຢາກເຈັບ ບໍ່ຢາກປວດ ບໍ່ຢາກປ່ວຍ ບໍ່ຢາກຕາຍ ບໍ່ຢາກພັດພາກ ມີຢູ່ສິ່ງໃດກໍໃຫ້ມັນມີຢູ່ສິ່ງນັ້ນຕະຫຼອດ ຕະຫຼອດ ຕະຫຼອດ. ນີ້ກໍຄືເຮົາເວົ້າສິ່ງທີ່ມີຢູ່ຈິງ. ແຕ່ບາດນີ້ຕາມຄວາມເປັນຈິງແລ້ວ ສິ່ງທັງຫຼາຍເຫຼົ່ານັ້ນມີຄວາມເກີດຂຶ້ນເປັນທຳມະດາ ມີຄວາມປ່ຽນແປງເປັນທຳມະດາ ມີຄວາມແຕກດັບຕາຍເປັນທຳມະດາ. ນີ້ແໝ ເຮັດຈັ່ງໃດເຮົາຊິສາມາດທີ່ຊິຢູ່ກັບມັນໄດ້ໂດຍບໍ່ສະທົກສະທ້ານ ບໍ່ສະເທືອນ ແລະ ເຂົ້າໃຈກັບຄວາມຈິງສິ່ງນີ້ໄດ້? ຄົນທີ່ລັກຕາຍກໍເປັນທຳມະດາ ໂດຍທຳມະຊາດຂອງມັນຍ່ອມເປັນເຊັ່ນນັ້ນ. ບຸກຄົນທີ່ຮັກ ທີ່ເຄົາລົບ ທີ່ບູຊາ ມານດາບິດາເປັນຕົ້ນ ຄູອາຈານໝູ່ນີ້ ເຮົາຕ້ອງຍອມຮັບມັນວ່າຕ້ອງຕາຍ ຫຼືຕ້ອງຈາກ. ຄວາມຫິວ ຄວາມຮ້ອນ ຄວາມໜາວ ຈັ່ງຊີ້ ເຮົາກໍຕ້ອງຍອມຮັບມັນວ່າມັນເປັນສິ່ງທີ່ທົນໄດ້ຍາກ ແລະ ບໍ່ມີຜູ້ໃດຢາກທົນ. ແຕ່ກໍຕ້ອງຍອມຮັບໃນສະພາບຂອງມັນ ແລ້ວກໍປັບປຸງປ່ຽນແປງຕົວເອງໃນການບຳລຸງ ຫຼືເຮັດກັບມັນໃຫ້ມັນຖືກຕ້ອງ. ໜາວກໍເຮັດໃຫ້ອຸ່ນໃຫ້ຮ້ອນ, ຮ້ອນກໍເຮັດໃຫ້ເຢັນ, ຫິວກໍຫາໃຫ້ກິນ ເປັນທຳມະດາ. ໄດ້ສິ່ງໃດສິ່ງໜຶ່ງມາກໍເປັນທຳມະດາ, ບໍ່ເຂົ້າໄປຍຶດ. ແຕ່ກໍຕ້ອງໄດ້ໃຊ້ ຫຼືມັນຕ້ອງສູນຫາຍໄປກໍເປັນທຳມະດາ. ເໝືອນກັບເມື່ອມີຄົນຍົກຍ້ອງສັນລະເສີນເຮົາ ກໍຕ້ອງມີຄົນທີ່ນິນທາເຮົາເໝືອນກັນ. ນີ້ກໍຈິງອັນໜຶ່ງ. ເຮັດຈັ່ງໃດເຮົາຊິຢູ່ລະຫວ່າງທ່າມກາງສິ່ງເຫຼົ່ານີ້ໄດ້ ໂດຍບໍ່ນຳເຂົ້າມາຄິດເຮັດໃຫ້ຕົວເອງເປັນທຸກ ເປັນເດືອດ ເປັນຮ້ອນ ທີ່ຈະເອົາຊະນະ ຫຼືທີ່ຈະໃຫ້ເຂົາຍອມຮັບ? ບໍ່ຕ້ອງການເອົາຊະນະແບບບັງຄັບຂົ່ມເຫງ ຫຼືຕ້ອງການແບບໃຫ້ເຂົາຍອມຮັບນະ. ນັ້ນແຫຼະລັກສະນະ ເຮັດຈັ່ງໃດເຮົາຊິຢູ່ເປັນກາງໆກັບສິ່ງທັງຫຼາຍທັງປວງເຫຼົ່ານີ້ໄດ້? ສັບເພທຳມານາຣັງ ແປວ່າສິ່ງທັງຫຼາຍທັງປວງທີ່ມີຢູ່ຈິງ ສຳຜັດໄດ້ໂດຍຕາ ໂດຍຫູ ໂດຍຈະມູກ ໂດຍລີ້ນ ໂດຍກາຍເດ້ ແລ້ວກໍຮູ້ໂດຍໃຈນັ້ນ ນີ້ຮຽກວ່າສັບເພທຳມານາຣັງ ສິ່ງທັງຫຼາຍທັງປວງ. ບັດນີ້ອະພິນິເວສາຍະເດ້ ບໍ່ຄວນເຂົ້າໄປຍຶດໝັ້ນຖືໝັ້ນ ເຫັນໄໝ? ຫຼືເວລາເຮົາເຫັນ ເວລາເພິ່ນຊັກຜ້າບັງສຸກຸນ ເວລາເອົາຜ້າຈາກຄົນຕາຍມາໃຊ້ ຕະກີ້ຊັກຜ້າບັງສຸກຸນຄືດຶງເອົາຈາກສົບເລີຍເດ້ ຫໍ່ຜ້າເກົ່າໆດອກ ເຂົາຈະໄປຫໍ່ສົບຄົນຕາຍ ເອົາໄປຖິ້ມໄວ້ຕາມປ່າຊ້າຜີດິບມັ້ງ ຖິ້ມໄວ້ໃນທີ່ແລ້ວແຕ່ ນັ້ນແຫຼະ ເວລາເພິ່ນໃຫ້ເຮົາຍັງຄວາມສະຫຼົດໃຈໃຫ້ເກີດຂຶ້ນໃນຕົນເອງ ໃຫ້ເຫັນຕາມຄວາມເປັນຈິງເດ້. ອະນິດຈາ ວະຕະ ສັງຂາລາ ນີ້ ອຸປະທະວາຍະທຳມິໂນ ນີ້ ອຸປະຈິຕວາ ນິລຸດຊັນຕິ ເຕສັງ ວູປະສະໂມ ສຸໂຂ ອະນິດຈາ ວະຕະ ສັງຂາລາ ສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ ໝູນວຽນໄປເປັນທຳມະດາ ຫາຄວາມຈີລັງຢັ້ງຢືນໄມ່ໄດ້. ອັນບຸກຄົນທັງຫຼາຍເພິ່ງເຂົ້າໃຈ ບຸກຄົນທັງຫຼາຍເພິ່ງຍອມຮັບນັ້ນແຫຼະ. ບອກວ່າຄວາມເຂົ້າໄປສະຫງົບລະງັບດັບຄວາມຄິດສັງຂານ ຄືບໍ່ມີສິ່ງໃດສິ່ງໜຶ່ງເປັນໄປໄດ້ດັ່ງທີ່ເຮົາຍຶດ ຈຶ່ງບອກວ່າຄວາມສະຫງົບລະງັບ ຄືດັບຄວາມຄິດນັ້ນລະເດີ ເປັນສຸກຢ່າງຍິ່ງ ຄືສະຫງົບ. ເພິ່ນໃຫ້ເຮົານ້ອມເຂົ້າມາວ່າ ເຮົາກໍຈະເປັນເຊັ່ນນີ້ ເຮົາກໍຊິຕາຍແບບນີ້ ນັ້ນແຫຼະ. ຕົວນີ້ກໍຍອດທຳທັງເບິດນີ້ແຫຼະ ອະນິດຈາວັດຕະສັງຂາລານີ້ ສັງຂານທັງຫຼາຍມີຄວາມເກີດຂຶ້ນທຳມະດາ ມີຄວາມປ່ຽນແປງເປັນທຳມະດາ ໝູນວົນໄປເປັນປົກກະຕິຂອງມັນແບບນັ້ນ. ນີ້ຄືທຳມະຊາດທີ່ມັນເປັນ ມີຄວາມເກີດຂຶ້ນ ຄືວ່າອຸປະ ອຸປະນີ້ ອຸປະທະວານີ້ ເປັນອຸປັດທະວາຍະທຳມິໂນນີ້ ມີຄວາມເກີດຂຶ້ນເປັນທຳມະດາ. ອຸປະຈິດຕະວານິລຸດຊັນຕິ ເກີດຂຶ້ນເປັນທຳມະດາ ມີຄວາມເສື່ອມສະຫຼາຍແຕກດັບເປັນທຳມະດາ. ຄວາມເຂົ້າໄປສະຫງົບລະງັບດັບສັງຂານເປັນສຸກຢ່າງຍິ່ງ. ນີ້ ໃຫ້ເຮົາຮຽກວ່າບໍ່ຫວັ່ນໄຫວກັບສິ່ງເຫຼົ່ານີ້ແລ້ວ ເພາະວ່າຮູ້ຕາມຄວາມເປັນຈິງ ນີ້ຕ່າງຫາກ. ທຳມະນີ້ ເຮົາບໍ່ໄດ້ເວົ້າເລື່ອງລຶກລັບຊັບຊ້ອນອີ່ຫຍັງດອກ. ພະຍາຍາມຊິຊີ້ຊັດ ຊີ້ລົງໄປໃຫ້ເຫັນຄວາມຈິງທີ່ຕາເຫັນຢູ່ ຫູໄດ້ຍິນຢູ່ ຈະມູກໄດ້ກິ່ນຢູ່. ບໍ່ວ່າຄົນຕາຍ ບໍ່ວ່າສັດຕາຍ ເນົ່າເໝັນເຊັ່ນກັນ ແມ່ນບໍ່ລະ? ບໍ່ວ່າຄົນ ບໍ່ວ່າສັດກໍຕາຍເຊັ່ນກັນ. ເຮັດຈັ່ງໃດເຮົາຊິຢູ່ໃຊ້ຊີວິດແບບບໍ່ເຂົ້າໄປຍຶດໝັ້ນຖືໝັ້ນ ຫຼືເຮັດໃຫ້ເກີດການປະຕິຄະອາຄາດເຊິ່ງກັນແລະກັນ ບໍ່ເຂົ້າໄປຂ້າລ້າງທຳລາຍອິດສາລິດສະຍາອີ່ຫຍັງນັ້ນແຫຼະ. ເຮັດຈັ່ງໃດເຮົາຊິຢູ່ໄດ້ປົກກະຕິ? ນັ້ນເຮົາຈຶ່ງຕ້ອງອາໄສການໄດ້ຍິນໄດ້ຟັງທຳ. ຄຳວ່າທຳກໍຄວາມຈິງໃນສິ່ງທັງຫຼາຍທັງປວງທີ່ສະແດງຢູ່ດຽວນີ້ແຫຼະ ຮຽກວ່າທຳກໍດີ. ໃຫ້ເຂົ້າໄປເຫັນ ຫຼືນ້ອມເຂົ້າມາພິຈາລະນາໃນຕົນເອງ. ຕາມຄວາມຈິງແລ້ວຄືໂຕເຮົາເອງນີ້ ໄມ່ຕ້ອງການໃຫ້ຜູ້ໃດຜູ້ໜຶ່ງມາບຽດບຽນທຳຮ້າຍໃຫ້ເຮົາເສຍຊີວິດ ແລະ ຊັບສິນ. ນີ້ຄືເຮົາກໍບໍ່ຕ້ອງການເນາະ. ແລ້ວຄິດວ່າຜູ້ອື່ນຊິຕ້ອງການຢູ່ບໍ່? ນັ້ນແຫຼ້ວ ເພິ່ນຈຶ່ງວ່າ ທຳອັນເປັນເຄື່ອງປົກຄອງໂລກ ທຳອັນເປັນໂລກະບານ ຫິລິໂອດຕັບປະ ມີຄວາມລະອາຍແກ່ການກະທຳຂອງຕົວເອງ ໄປໃນທາງທີ່ບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດນັ້ນແຫຼະ. ແລ້ວກໍໃຫ້ມີຄວາມຫວາດກົວ ສະດຸ້ງຫວາດກົວໃນຜົນຂອງການກະທຳທີ່ຕົວເອງໄດ້ກະທຳແລ້ວ ເພາະທຸກສິ່ງທຸກຢ່າງ ຖ້າເຮົາໄດ້ມີຈິດເຈດຕະນາກະທຳລົງໄປແລ້ວ ມັນກໍຝັງຢູ່ໃນຄວາມຮູ້ສຶກເຮົານີ້ເດ້ ມັນບໍ່ໄປໃຫນ. ສັນຍາມັນກໍຝັງໄວ້ໃນນີ້ ຈຳໄດ້ຄືເກົ່າ. ແມ່ນເຈົ້າຊິຕົວະຜູ້ອື່ນ 100 ຄົນສ່ຳໃດກໍຊ່າງ ແຕ່ຕົວເອງນັ້ນນະ ໂກຫົກຕົວເອງໄມ່ໄດ້ເລີຍ. ສິ່ງນີ້ ນີ້ຕ່າງຫາກລະ ແລະ ຈຶ່ງບອກວ່າ ຖ້າເຮົາຊິເຮັດອີ່ຫຍັງລົງໄປ ເຮົາກໍຖອນ ຖ້າເຂົາຈັບໄດ້ບາດນີ້ ຕົວເອງກໍຕ້ອງຮັບຄືເກົ່ານີ້ແໝ. ແຕ່ຄວາມຈິງທາງໃນນັ້ນ ໃນຄວາມຮູ້ສຶກຂອງແຕ່ລະຄົນ ມັນຈົດຈຳຢູ່ຄືເກົ່ານັ້ນແຫຼະ. ນີ້ແຫຼະຈັ່ງວ່າ ທຳມະຄືທຳມະຊາດໃນສິ່ງທັງຫຼາຍທັງປວງ. ບໍ່ວ່າຄົນ ບໍ່ວ່າສັດ ມີຄວາມເກີດຂຶ້ນເປັນທຳມະດາ ມີຄວາມເຈັບປວດປ່ວຍ ແລະ ຕາຍຈາກກັນເປັນທຳມະດາ. ໂດຍທຳມະຊາດ ຕ່າງຄົນຕ່າງກໍຢາກຢູ່ມີຊີວິດເປັນປົກກະຕິສຸກ ບໍ່ມີຜູ້ໃດຢາກທຸກດອກ. ນີ້ ເຫັນໄປຕາມນີ້ ແຕ່ວ່າເຮົາບໍ່ອາດສາມາດທີ່ຊິຝືນທຳມະຊາດໄດ້ເລີຍ. ສະນັ້ນ ຈຶ່ງວ່າເຮັດຈັ່ງໃດເຮົາຊິຝຶກຕົນເອງ ເພື່ອຍອມຮັບຄວາມຈິງນີ້ ເພື່ອບໍ່ໃຫ້ເດືອດຮ້ອນວຸ່ນວາຍ ແລະ ບຽດບຽນ. ເດືອດຮ້ອນວຸ່ນວາຍກໍເພາະບຽດບຽນຜູ້ອື່ນໝັ້ງ ບຽດບຽນຕົນເອງໝັ້ງ ກໍບຽດບຽນຜູ້ອື່ນກໍບຽດບຽນຕົນເອງນັ້ນແຫຼະ. ວ່າໃຫ້ເຫັນງ່າຍໆນີ້ແຫຼະ ຫຼືເວົ້າດຸໆຢູ່ດອກ ອັນເລື່ອງວ່າມັນຊິເປັນອີ່ຫຍັງກະດອກກະເດຍແທ້ ຄົນພາສາເກີດມາຫາກິນຊາມຕາຍ. ສິ່ງທັງຫຼາຍທັງປວງອັນເປັນເຄື່ອງຫຼອກລວງມະນຸດນັ້ນນະ ຄືຫຍັງ? ລາບຍົດສັນລະເສີນ ຊື່ສຽງ ຄວາມມີອຳນາດ ນັ້ນ ອັນນັ້ນເປັນ ບໍ່ແມ່ນຂອງສຳຄັນໃນຊີວິດເດ້. ຄວາມຈິງມັນ ສິ່ງທີ່ສຳຄັນໃນຊີວິດຄືອາຫານນີ້ເດ້ ທີໜຶ່ງເລີຍ ທີໜຶ່ງຂອງທຸກຊີວິດສັບພະສັດຢູ່ແລ້ວ. ບໍ່ມີເສື້ອຜ້າໃສ່ ບໍ່ຕ້ອງມີອາຫານເປັນທີ່ກິນ ມັນກໍພໍບຳບັດຄວາມເຈັບປວດທາງຮ່າງກາຍໄປໄດ້ຢູ່ ແສບທ້ອງ ຫິວ ປວດນັ້ນປວດນີ້ ປວດທ້ອງເພາະວ່າຫິວ ເຫັນບໍ່ລະ? ແມ່ນບໍ່ມີໝ່ອງຢູ່ເປັນຫຼັກແຫຼ່ງ ຢູ່ນຳຖ້ຳນຳຜານຳພູນຳ ຄືນົກຄືສັດຕ່າງໆ ມັນຢູ່ຈັ່ງຊີ້ນະ. ກິນອີ່ມແລ້ວມັນກໍຢູ່ປົກກະຕິຂອງມັນເດ້ລະ. ເມື່ອມັນຫິວກໍຫາກິນອີກ. ແຕ່ວ່າຄົນມັນບໍ່ແມ່ນຈັ່ງຊັ້ນຕິເນາະ. ຖ້າມັນມີຢູ່ມີກິນແລ້ວ ມັນກໍຄິດໄປຢ່າງໃໝ່ອີກເດ້. ຢາກມີຊື່ສຽງ ຢາກໂດ່ງດັງ ຢາກໃຫ້ຄົນຍອມຮັບຕົນເອງ. ຊິໄດ້ມາໂດຍວິທີໃດກໍຊ່າງ. ນີ້ຄືຄົນບໍ່ຮູ້ຈັກຫິລິໂອດຕັບປະ ບໍ່ຈັກເກງກົວຕໍ່ບາບ ບໍ່ລະອາຍຕໍ່ສິ່ງທີ່ຕົວເອງກະທຳ. ເຂົ້າໃຈແຕ່ວ່າຕົວເອງຖືກ ໄດ້ເປັນດີມີເປັນພໍ ໃຜຊິເປັນຊິຕາຍໄມ່ຮູ້. ນີ້ແຫຼະ ຈັ່ງວ່າເຮົາບໍ່ໄດ້ເວົ້າເລື່ອງທີ່ມັນບໍ່ມີດອກ ເລື່ອງທີ່ມັນມີຢູ່ໃນຊີວິດປະຈຳວັນເຮົານີ້ແຫຼະ. ສັກວັນໜຶ່ງເຮົາຕ້ອງຕາຍນີ້ແຫຼະ ກໍຄິດເຖິງໝ່ອງສຸດທ້າຍເລີຍ. ນັ້ນແຫຼະ ຈຶ່ງບອກວ່າຊີວິດນີ້ສັ້ນນ້ອຍຍິ່ງນັກ. ການມາພົບເຫັນກັນແລ້ວ ສົມຄວນທີ່ຈະມອບສິ່ງດີໆໃຫ້ແກ່ກັນ. ການໃຫ້ຈຶ່ງເປັນການສື່ສານທີ່ດີທີ່ສຸດໃນໝູ່ມະນຸດທັງຫຼາຍ ຕະຫຼອດທັງສັບພະສັດນັ້ນລະ. ການໃຫ້ ສົມຄວນທີ່ຈະແບ່ງປັນສິ່ງດີໃຫ້ກັນ. ຜູ້ໜຶ່ງມີສິ່ງໜຶ່ງກໍເອົາສິ່ງໜຶ່ງໃຫ້. ຄົນຈົນບໍ່ມີຂອງໃຫ້ ອັນເປັນວັດຖຸສິ່ງຂອງຄົນລວຍ ຊ່ອຍເຫຼືອອັນໃດອັນໜຶ່ງໂດຍໃຊ້ກຳລັງກໍໄດ້. ລົດຕິດລົມກໍໄປຊຸກຊ່ອຍກັນ ແມ່ນບໍ່ລະ? ຫຼືວ່າເຂົາຖາມທາງກໍເຕັມໃຈໂດຍການບອກທາງກໍໄດ້. ມັນມີແນວໃຫ້ຕັ້ງຫຼາຍຢ່າງ. ແມ້ກະທັ່ງສາຍຕາກັບຮອຍຍິ້ມອັນເປັນມິດ ນີ້ແໝ ຫຼືໄຕ່ຖາມ ໄປທາງໃດນໍ ມາແຕ່ໃສນໍ ກິນເຂົ້າແລ້ວໄປ ກິນນ້ຳເດີ ຈັ່ງຊີ້ກໍໄດ້. ມັນກໍມີພໍໄດ້ໃຫ້ກັນຈັ່ງຊັ້ນແຫຼະ. ສ່ວນຄົນລວຍທີ່ມີຢູ່ແລ້ວຈັ່ງຊີ້ ມີເງິນ ເຫັນເຂົາທຸກຍາກລຳບາກ ກໍຊ່ອຍເຫຼືອໄປໃນດ້ານສົງເຄາະເປັນສັງຫະວັດຖຸໄປ. ມີເງິນ ມີເສື້ອຜ້າ ມີຂອງໃຊ້ ມີອີ່ຫຍັງທີ່ເຫຼືອ ກໍໃຫ້ກັນ. ນັ້ນແຫຼະ ຈຶ່ງບອກວ່າການໃຫ້ຈຶ່ງເປັນການສື່ສານທີ່ດີທີ່ສຸດໃນໝູ່ມະນຸດທັງຫຼາຍ. ບໍ່ວ່າແຕ່ມະນຸດເດ້ ທັງອະມະນຸດ. ຊິວ່າຫຍັງ ໝາໃຫ້ຮ້າຍ ເອົາແມ້ ຖິ້ມທອດປາ ປີ້ງປາໃຫ້ຊຸມື້ຊຸມື້ ເຊົາຮ້າຍເດ້ເນາະ ເຊົາຮ້າຍ ບໍ່ກັດເຮົາດອກ. ນີ້ ສັດທັງຫຼາຍ ເຮົາຮູ້ວ່າມັນມີອາຫານການກິນຂອງມັນເປັນແນວໃດ. ພວກໝາພວກແມວມັນມັກກິນກະດູກໄກ່ ກະດູກເປັດ ກະດູກປາ ຫຼືອີ່ຫຍັງທີ່ເປັນສັດຢ່າງອື່ນທີ່ສຸກຈັ່ງຊີ້ ກໍເອົາໃຫ້ມັນກິນ ມັນກໍລຶ້ງເຮົາຕົວະເນາະ ຊິນກັບເຮົາ ມັນກໍບໍ່ທຳລາຍເຮົາຕົວະ. ຈັ່ງຊັ້ນລະ ມີສັດ ຄົນກໍເໝືອນກັນນັ້ນແຫຼະ ມີຫຍັງກໍແບ່ງປັນກັນໄປ ຊ່ອຍເຫຼືອກັນໄປ. ນີ້ຕ່າງຫາກທີ່ເປັນເຄື່ອງຢູ່ ທີ່ສັດໂລກຊິຢູ່ຮ່ວມກັນໄດ້. ໂລກໃບນີ້ມີໃບດຽວ ຄົນທັງໂລກ ສັດທັງໂລກໃຊ້ນຳກັນ. ຄວາມເຫັນແກ່ໂຕເດ້ທຳລາຍໂລກ ຈັກວ່າລະ. ຄວາມເຫັນແກ່ຕົວຊິແມ່ນອັນໃດ? ຢາກມີກຽດຕິຍົດຊື່ສຽງຍິ່ງໃຫຍ່ ຢາກລ່ຳລວຍກວ່າໃຜ ກໍຄືຢາກມີອຳນາດໃນການບັງຄັບຂົ່ມເຫງຜູ້ອື່ນໃຫ້ທຳຕາມໃຈຕົນເອງ ໃຫ້ເຂົາຍອມຮັບຕົນເອງ. ນັ້ນແຫຼ້ວ ຕ່າງຄົນຕ່າງເຫັນແກ່ຕົວທຳລາຍໂລກ ບາດນີ້ເນາະ. ຖືວ່າຄົນທຳມະດາຈົນໆນີ້ ເຂົາຫາຢູ່ຫາກິນແຄ່ລ້ຽງຊີວິດສືບມື້ໄປ. ຖືວ່າເຂົ້າໄປໃນປ່າ ເຂົາກໍໄປຫາເຫັດ ຫຼືຫາໄມ້ມາແຄ່ເຮັດສ້າງບ້ານພໍໄດ້ຢູ່ ຫຼືຫາຟົງຫາຟືນມາພໍໄດ້ຫຸງຕົ້ມ. ແຕ່ຄົນເຫັນແກ່ຕົວມັນບໍ່ເປັນຈັ່ງຊັ້ນ. ສຳປະທານໄມ້ ຕັດເອົາເປັນຮ້ອຍເປັນພັນເປັນໝື່ນເປັນແສນ ປ່ານັ້ນປ່ານີ້ເອົາຈົນເບິດ ແມ່ນບໍ່ລະ? ບາດນີ້ຝົນຕົກຟ້າຮ້ອງລົມແຜ່ນດິນຖະຫຼົ່ມ ຕະຫຼອດທັງນ້ຳຖ້ວມ ໂທດວ່າທຳມະຊາດໂຫດຮ້າຍ. ສັດຄັກໆແລ້ວໂຫດຮ້າຍ ສັດທີ່ເຫັນແກ່ຕົວນັ້ນແຫຼະ ຄົນນັ້ນແຫຼະ ພວກວຸ່ນວາຍ ພວກເຫັນແກ່ຕົວນັ້ນແຫຼະ ເຈາະພູເຂົາເນາະ ເຈາະພູເຂົາ ເອົາກ້ອນຫີນມາບົດເປັນນັ້ນເປັນນີ້ ມີອຳນາດ ເອົາສຳປະທານວ່າ ກູເປັນເຈົ້າຂອງຫີນໄປລະບາດນີ້ ແມ່ນບໍ່ລະ? ກູເປັນເຈົ້າຂອງດິນປ່ານີ້ ເຈົ້າຂອງໄມ້ປ່ານີ້ ເຈົ້າຂອງບໍ່ນ້ຳມັນໃນນັ້ນໃນນີ້ໄປນັ້ນແຫຼ້ວ. ໂລກມີອັນດຽວ ລຸມທຳລາຍມັນຢູ່ນີ້ ບາດສຸດທ້າຍກໍຕາຍໄປນຳກັນເບິດ. ມັນໜັງຊິມີຢູ່ດອກນາ. ທີ່ຈິງມັນອາຍຸຍືນຢູ່ດອກ ຖ້າຄົນຮັກສາມັນເປັນເນາະ. ແຕ່ນີ້ເວົ້າເລື່ອງໃຫຍ່ເກີນໄປ ເລື່ອງກວ້າງເກີນໄປເນາະ. ແຕ່ວ່າໃນຄຳວ່າກວ້າງເກີນໄປ ໃນຄວາມເຫັນແກ່ໂຕຂອງຄົນທີ່ຢາກຄວບຄຸມ ກໍເກີດຈາກຄົນຜູ້ດຽວ ເກີດຈາກໃຈອັນດຽວນີ້ແຫຼະ ແຄບໆ ຜູ້ດຽວສາກ່ອນ ເມື່ອສະແຫວງຫາຜົນປະໂຫຍດ ເອົາຜູ້ອື່ນມາເປັນສະໝັກພັກພວກ ແມ່ນບໍ່ລະ? ມັນກໍເກີດຈາກໜຶ່ງແລ້ວ ມັນຈຶ່ງມີສອງ ສາມ ສີ່ ຫ້າ ຈົນເຖິງລ້ານເນາະ. ຊັ້ນຕົວະ ນັ້ນແຫຼະ ຂຸດເຈາະເຂົ້າໄປ ດຽວມັນກໍວ່າໂລກມັນອຽງໄປຈັ່ງຊັ້ນ ເກີດແຜ່ນດິນຖະຫຼົ່ມ ເກີດສຸນາມິ ນ້ຳຖ້ວມເນາະ. ຄວາມເຫັນແກ່ໂຕຂອງຄົນນັ້ນແຫຼະ ຖ້າມັນເປັນປົກກະຕິຂອງມັນຢູ່ແລ້ວ ມັນບໍ່ອຽງຊ້າຍອຽງຂວາດອກ. ນັ້ນແຫຼະ ເກີດຈາກຄວາມເຫັນແກ່ຕົວ. ສະນັ້ນ ຖ້າຊິພູດເຖິງວ່າບັດນີ້ ເຮົາບໍ່ອາດສາມາດຊິໄປຫ້າມຄວາມຄິດໃຜໄດ້ເນາະ ບໍ່ອາດສາມາດໄປຫ້າມຄວາມຄິດຄວາມເຫັນແກ່ໂຕຜູ້ໃດໄດ້. ສະນັ້ນເຮົາກໍເຫັນເຂົ້າມາໃນພາຍໃນແກ່ໂຕຂອງເຮົາເອງ. ເຫັນຫຍັງ? ເຫັນຄວາມລັງແກ ເຫັນຄວາມເອົາປຽບ ເຫັນຄວາມທຸກອັນເກີດຈາກຄວາມເກີດນີ້ແຫຼະ. ເຫັນທຸກຈາກຄວາມເກີດ ເກີດມາກໍຕ້ອງຫາຢູ່ຫາກິນ ຫິວຮ້ອນໜາວ. ເກີດມາກໍຕ້ອງເຈັບປວດປ່ວຍເດ້ບາດນີ້ ເກີດມາກໍຕ້ອງ ອີ່ຫຍັງເຮັດໃຫ້ກູເກີດ ອີ່ຫຍັງເຮັດໃຫ້ກູທຸກ ມັນກໍເຫັນເຫດຂອງມັນຕົວະ ສາເຫດ ສະມຸໄທ ສາເຫດຄວາມເກີດກໍຄວາມຄິດໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຢາກນັ້ນ ຢາກນີ້. ນັ້ນແຫຼ້ວ ຢາກເອົາຊະນະຜູ້ນັ້ນ ຢາກເອົາຊະນະຜູ້ນີ້ ກໍເຫັນເຂົ້າມາ ເຫັນເຂົ້າມາຫັ້ນຕົວະ. ນັ້ນແຫຼະ ຖ້າບໍ່ຟັງທຳບໍ່ເຂົ້າໃຈດອກ. ທຳມະຈຶ່ງເປັນຂອງທຸກຊີວິດສັບພະສັດໃນໂລກ ຄືຄວາມຈິງທັງຫຼາຍທີ່ສະແດງຢູ່ນີ້ນະ ມີແຄ່ສ່ຽວໜຶ່ງ ທີ່ເຮົາສະແດງອີກໄນຍະໜຶ່ງຊື່ໆເດ້. ທຳມະນີ້ອະເນກອະນັນກວ້າງຂວາງໂດຍປະລິຍາຍ ແຕ່ວ່າກໍລວມຢູ່ໃນໃຈດວງດຽວນີ້ເດ້ລະ ບໍ່ໄດ້ໄປໃສເດ້ລະ. ໃຈເປັນໃຫຍ່ ໃຈເປັນປະທານຢູ່ໃນນີ້. ແຕ່ເຮົາເຂົ້າໃຈແລ້ວ ເຮົາບໍ່ອາດສາມາດໄປປັບປຸງ ແລະ ປ່ຽນແປງຜູ້ອື່ນໄດ້ ປັບປຸງຕົວເອງດີກວ່າ ປ່ຽນແປງຕົວເອງດີກວ່າ ເພື່ອໃຫ້ຖອດ ເພື່ອໃຫ້ຖອນ ເພື່ອໃຫ້ເຫັນຕາມຄວາມເປັນຈິງ. ຖອດຖອນກໍຄືການເຫັນຄວາມຈິງ. ການເກີດກໍຄືການເລີ່ມຕາຍ ແລ້ວກໍການເກີດມັນບໍ່ແມ່ນແຄ່ວ່າເກີດແລ້ວຊິໄປຕາຍໂດຍທີ່ບໍ່ເຈັບ ບໍ່ປວດ ບໍ່ປ່ວຍ ບໍ່ມີເດ້ບາດນີ້ ແມ່ນບໍ່ລະ? ເກີດແລ້ວກໍຕ້ອງຮ້ອນ ຕ້ອງໜາວ ຕ້ອງຫິວ ຕ້ອງເຈັບໄຂ້ໄດ້ປ່ວຍບໍ່ສະບາຍ ຕ້ອງສ້ອມແຊມຄວາມເສື່ອມສະພາບໃນຊີວິດເຈົ້າຂອງ ສ້ອມໄປສ້ອມມາກໍຕາຍຄືເກົ່າບາດເນາະ. ນີ້ແໝ່ຄວາມຈິງ ເຮົາເຫັນຕົງນີ້ແລ້ວ ຖອນຄວາມຍຶດໝັ້ນຖືໝັ້ນ ຖອນມັນຖອນເອົາເອງດອກ ຖ້າມັນເຫັນລະ ມັນບໍ່ເຂົ້າໄປຖືເອົາ ມັນບໍ່ເຂົ້າໄປດີ້ນລົນອີກແລ້ວ ມັນກໍແຄ່ວ່າຫາຢູ່ຫາກິນໄປແຄ່ຊາມຕາຍນັ້ນ ໄປນີ້ໜຶ່ງເດ້. ຄືເຮົາອ່ານປະຫວັດສາດອັນນັ້ນອັນນີ້ ຜູ້ນັ້ນກໍຕາຍ ຜູ້ນີ້ກໍຕາຍເດ້ເນາະ. ເຮົາເປັນຫຍັງຄືບໍ່ມາຄິດໃສ່ວ່າ ກູນີ້ເປັນໃຜ ກູນີ້ປຽບທຽບສ່ຳມົດດຳມົດແດງ ສ່ຳໄຮ ຍັງນ້ອຍໆໜຶ່ງເດ້. ເຮົາໄປປຽບທຽບໃສ່ຜູ້ເປັນເຈົ້າຟ້າມະຫາກະສັດຕາຍ ແມ່ນບໍ່ລະ? ເຮົາໄປປຽບທຽບໃສ່ຄົນທີ່ມີຊື່ສຽງໂດ່ງດັງ ອັນເບີດ ໄອສະໄຕ ຫຍັງກໍແລ້ວແຕ່ເຖາະ ທີ່ເຂົາມີຊື່ສຽງໂດ່ງດັງ ຄົນທີ່ຍອມຮັບ ມັນຕາຍເບິດແລ້ວໄດ໋. ເຮົາເປັນໃຜນະ ທີ່ເວົ້າແຄ່ລວມເຂົ້າມາສຳຫຼວດຕົນເອງ ວ່າເຮົາເກີດມາກໍແຄ່ຫາກິນຊາມຕາຍນີ້ນະ ຊິຫຍັງກະດໍ້ແທ້ນະ. ເຮັດຈັ່ງໃດຊິລະອາລົມໄດ້ ອາລົມຄວາມພໍໃຈກັບບໍ່ພໍໃຈໄດ້ ນີ້ໜຶ່ງເດ້. ທຳມະຄືຄວາມຈິງທີ່ເຮົາເຫັນຢູ່ ເຮົາບໍ່ໄດ້ເວົ້າສິ່ງຄວາມເຊື່ອເດ້ ບໍ່ໄດ້ເວົ້າເລື່ອງຄວາມເຊື່ອ. ຄວາມເຊື່ອກໍຕ່າງຫາກ ຄວາມເຊື່ອຄືຄົນບໍ່ເຫັນຄວາມຈິງ ແຕ່ຄົນເຫັນຄວາມຈິງມັນເບິດຄວາມເຊື່ອ ບໍ່ມີຄວາມເຊື່ອເດ້ ມີແຕ່ຄວາມຈິງແລ້ວ. ຄວາມເຊື່ອຄືຄວາມທີ່ເຮົາໄປນຶກຄິດຈິນຕະນາການຈາກການໄດ້ຍິນໄດ້ຟັງສືບຕໍ່ກັນມາ ຜີສາງນາງໄມ້ເທວະດາ ອິນພົມ ພະຍານົງ ພະຍານາກ ພະຍາຄົງ ພະຍາຄຸດ ເຈົ້າແມ່ເຈົ້າພໍ່ນັ້ນນີ້ ເລີກງາມຍາມດີ ວັນເດືອນປີເກີດ ຕ້ອງສິ່ງທັງຫຼາຍເຫຼົ່ານີ້ດົນບັນດານ ຕ້ອງແກ້ດ້ວຍວິທີສະເດາະເຄາະ ສະເດາະເຂັນ ສະເດາະກຳກໍວ່າໄປ ແກ້ກຳດ້ວຍວິທີນັ້ນດ້ວຍວິທີນີ້ ນີ້ຄືຄວາມເຊື່ອ ແຕ່ບໍ່ເປັນຄວາມຈິງດອກ. ແບບໃຊ້ປະສົບການຈິງໃນຊີວິດຈິງຂອງເຈົ້າຂອງ ເຮົາຊິເຫັນຄວາມຈິງ ຄວາມເຊື່ອນັ້ນຊິຫາຍໄປເລີຍ ຖ້າເຮົາເຫັນຄວາມຈິງໄດ້. ແຕ່ວ່າລະ ເໝືອນກັນກັບພວກເຮົາເຄີຍໄປສະເດາະເຄາະກັບໝໍ ສະເດາະເຄາະໝໍນັ້ນໝໍນີ້ ແກ້ຈັ່ງຊັ້ນຊີ້ ມັນກໍຄືເກົ່າເທົ່ານັ້ນແຫຼະ ມັນເຊົາຢູ່ບໍ່? ບໍ່ເຊົາກໍແລ້ວກັນນາ. ເໝືອນກັນກັບຄິດເອົາສິ່ງທີ່ມັນງ່າຍນີ້ ເວລາເຮົາຢາກໄດ້ນັ້ນຢາກໄດ້ນີ້ ຂໍຈາກການໃຫ້ທານກໍມີ ຂໍຈາກເທບພະເຈົ້າ ຂໍ ຈາກສານເຈົ້າພໍ່ເຈົ້າແມ່ ສານຜີປູ່ຕາ ສາລະພັດທີ່ຈະຂໍຈາກຄຳວ່າສັກສິດເນາະ ຈັ່ງຊີ້ແລ້ວ ແລ້ວເອົາປະສົບການຈິງ ຊີວິດຈິງເຈົ້າຂອງທຽບເບິ່ງດູ ໄດ້ຢູ່ບໍ່? ກໍຄິດເຂົ້າໄປອີກກໍໄດ້ ຖ້າມັນໄດ້ຈິງ ມັນທັບກັບຂອງຕາຍເນາະ ເພາະທຸກຄົນໃນໂລກນີ້ຂໍເປັນທັງນັ້ນ ຂໍເປັນເບິດ ບໍ່ແມ່ນແຕ່ສາສະໜາພຸດ ຂໍເປັນເບິດ ເບິດໂລກເລີຍ ແມ້ກະທັ່ງສັດ ແມ້ກະທັ່ງໝາ ໝູ ແມວ ຂໍເນາະ ຈັ່ງຊັ້ນແລ້ວ ຖ້າມັນຂໍໄດ້ຈິງ ກໍທັບເຈົ້າຂອງຕາຍ ໃຜຕາຍມັນນັ້ນແຫຼະ ມັນບໍ່ມີໝ່ອງກອງໄວ້ເດ້ ໂລກນີ້ຈະຢູ່ຕົງໄຫນ ຖ້າໄດ້ຕາມສິ່ງທີ່ຂໍ ແມ່ນບໍ່ລະ? ບໍ່ມີ ນີ້ເອົາງ່າຍໆນີ້ນະ ຫຼາຍຢ່າງທີ່ ແຕ່ຄົນເຊື່ອໄປທາງນີ້ເຍອະມາກ ແມ່ນບໍ່ລະ? ເຊື່ອຫຼາຍ ຂໍຈາກຕົ້ນໄມ້ ແລະ ພູເຂົາ ຂໍຈາກຖ້ຳ ຂໍຈາກອີ່ຫຍັງທີ່ເລົ່າລືກັນ ຂໍຈາກເຈດີຕ່າງໆ ຂໍ ຖືເປັນສິ່ງສັກສິດໄປເລີຍ ຈັ່ງຊັ້ນ ຂໍຈາກພະບໍຮູບ ແມ່ນບໍ່ລະ? ບໍ່ວ່າຊິເປັນຮູບຜູ້ໃດກໍຊ່າງທີ່ເຂົາເຈົ້າປັ້ນຂຶ້ນມາເພື່ອສະແດງຄວາມດີ ຄວາມກ້າຫານ ຄວາມເດັດດ່ຽວ ຄວາມເສຍສະຫຼະແກ່ຜູ້ອື່ນ ແຕ່ວ່າກູໄມ່ຮູ້ ກູໄປຂໍ ສາທຸເອີຍ ສອບໃຫ້ໄດ້ອັນນັ້ນເດີ ສອບໃຫ້ໄດ້ອັນນີ້ເດີ ເນາະ ນີ້ແໝ ຂໍຈາກພະອິນພະພົມນີ້ແໝ ນີ້ຄືຄວາມເຊື່ອແໝ. ມັນເປັນຄວາມຈິງຢູ່ບໍ່ລະ? ໃຊ້ປະສົບການເຈົ້າຂອງເດີ ໃຜກໍໄດ້ ຂໍຈາກໂພນປວກມັນ ໂພນປວກໂພນຄອຍເນາະ ເຈົ້າພໍ່ນັ້ນເຈົ້າແມ່ນີ້ ຮູ້ຈັກບໍ່? ເຈົ້າຂອງເປັນຜູ້ສ້າງມັນຂຶ້ນມາເອງເດ້ ອັນເຈົ້າພໍ່ເຈົ້າແມ່ ຄວາມສັກສິດເຈົ້າຂອງສ້າງຂຶ້ນມາເອງເດ້ນັ້ນນະ ຄວາມຄິດເຮົາສ້າງຂຶ້ນມາເອງເດ້ນັ້ນນະ ພະຍານົງພະຍານາກທີ່ວ່າໄປປັ້ນຂຶ້ນມາ ເຈົ້າຂອງເດ້ເປັນຜູ້ສ້າງຂຶ້ນມາ ໂຕຈິງມັນຢູ່ໃສໂລດນີ້? ມັນດົນບັນດານຫຍັງໃຫ້ໃຜໄດ້? ເອົາປະສົບການຈິງນີ້ ເອົາຊີວິດຈິງເຈົ້າຂອງນີ້ມາທຽບນີ້ ກໍຖາມໄປເຂົາວ່າໂລດ ກໍມີແຕ່ເຂົາງົວເຂົາຄວາຍທັງນັ້ນແລ້ວເນາະ ມັນໜາປານເຂົາພະສຸເມນພຸ້ນແລ້ວ ຄວາມທຶບປັນຍາຫຼາຍກໍເລີຍ ບໍ່ຢາກວ່າເຂົາງົວເຂົາຄວາຍແລ້ວ ຢາກວ່າເຂົາພະສຸເມນ ປຽບທຽບ ຈັກມັນຢູ່ໃສເດ້ ມັນກໍເລີຍ ມັນໜາສ່ຳພູເຂົາພູພານກໍໄດ້ ພູເຂົາຫີນແທ່ງທຶບ ຫຼືພູເຂົາຫິມາໄລພຸ້ນ ບໍ່ມີຮອດຕົ້ນໄມ້ເນາະ ໜາວກໍໜາວ ຮ້ອນກໍຮ້ອນ ບັດຍາມໜາວກໍເລີຍ ບັດຍາມຮ້ອນກໍດີເນາະ ນັ້ນແລ້ວ ມັນທຶບປັນຍາຂະໜາດນັ້ນລະ ຖ້າຈະເວົ້າພວກເຊື່ອແນວຈັ່ງຊີ້. ໂອ້ ຕົວຢ່າງຄືຈັ່ງວ່າ ຕັ້ງແຕ່ຕັ້ງພະທາດພະນົມມາແລ້ວ ແຕ່ງຕັ້ງໃຫ້ໝູ່ພະຍານາກຮັກສາວ່າຊັ້ນ ມັນປ່ອຍໃຫ້ລົ້ມໃຫ້ພັງເຮັດຫຍັງ ຖ້າວ່າຮັກສາ ມັນບໍ່ແມ່ນແຄ່ລົ້ມແຄ່ພັງ ແຄ່ເຮົາເກີດມາໄດ້ຮູ້ເດ້ ມັນກ່ອນນັ້ນອີກ ທີ່ມັນພັງທະລາຍມານັ້ນນະ ກ່ອນຄົນບໍ່ທັນໄດ້ຫຼາຍ ມັນກໍສ້າງ ພ.ສ. 8 ເນາະ ແມ່ນບໍ່ລະ? ສ້າງ ພ.ສ. 8 ຕໍ່ມາກໍເປັນຫຍັງຄືປ່ອຍລົກລ້າງມາອີກ ແລ້ວມີພະອີກອົງໜຶ່ງມາບູລະນະຮັກສາຂຶ້ນ ບໍ່ໄດ້ວ່າພະຍານາກຮັກສາເດ້ ແຕ່ວ່າຄົນມັນຄວາມເຊື່ອ ເຂົ້າໃຈບໍ່ລະ? ມັນປ່ອຍໃຫ້ຮົກເຮັດຫຍັງຊັ້ນ ສະໄໝແຕ່ກີ້ທີ່ບໍ່ທັນມີລົດແມັກໂຄ ບໍ່ທັນມີປູນ ບໍ່ທັນມີຄວາມສະດວກສະບາຍອຳນວຍຕ່າງໆ ມັນຄືບໍ່ພາກັນຖາງອອກເນາະ ຈັ່ງຊີ້ ງົມງາຍ ເຫັນບໍ່ລະ? ຫາຄວາມຈິງບໍ່ໄດ້. ເອົາ ພໍໄດ້ອ່ານນັ້ນນີ້ແດ່ ກະຫຼວງພໍ່ໂພນຜັກເມັກ ຍາຄູຂີ້ຫອມ ຫຼວງພໍ່ແກ້ວ ກໍມາບູລະນະອີກ ພ.ສ. ໜຶ່ງ ໃນ ພ.ສ. 1000 ກວ່າໆນີ້ແຫຼະ. ຕໍ່ມາກໍຫຼວງປູ່ໝັ້ນ ຫຼວງປູ່ເສົາເຮົາ ຊັກຈູງຊັກຊວນຄົນມາບູລະນະອີກແນ່ ພ.ສ. 2400 ກວ່າໆນີ້ແຫຼະ. ຕໍ່ມາກໍມາ ພ.ສ. 2118 ແລ້ວລົ້ມອີກ ກໍພະເຈົ້າແຜ່ນດິນ ພະເຈົ້າແຜ່ນດິນທີເກົ້າເຮົານີ້ເດ້ແຫຼະ ມາບູລະນະ ແມ່ນບໍ່ລະ? ກໍຈັ່ງຊັ້ນແລ້ວ ບໍ່ເຫັນນາກຜູ້ໃດແມ່ ນີ້ຄືເອົາມາເວົ້າໃຫ້ຟັງນະ. ນີ້ຄືຄວາມເຊື່ອທີ່ເຂົ້າໃຈວ່າຢ່າງໂນ້ນຢ່າງນີ້ ແຕ່ກີ້ຊຸດກ່ອນຊຸດແລກເຂົາຕັ້ງພະຍານາກໄວ້ກໍໄດ້ 12 ຕົນ ບັດນີ້ພາກັນກິນເຫຼົ້າເມົາເຫຼົ້າວ່າຊັ້ນ ບໍ່ດູແລໜ້າທີ່ ເຂົາເລີຍລິບໆ ເຂົາເອົາໄປທຳໂທດ ຕັ້ງຊຸດໃໝ່ມາເຈັດອົງວ່າ ມັນເປັນໂຕຈັ່ງໃດດຽວນີ້ ແມ່ນຜູ້ຂີ່ບິນບາດແນ່ນາ. ມັນກໍມີຊື່ໄວ້ຢູ່ແລ້ວ ເຂົາແຕ່ງປະດັບປະດາປະກອບໄວ້ເບິດແລ້ວ ຊື່ທັງເຈັດຕົນ ເລີດດ້ວຍລິດນັ້ນ ເລີດດ້ວຍລິດນີ້ ລິດພໍ່ລິດແມ່ມຶງ ມັນຄືບໍ່ພາກັນມາກະປັດກວາດທຳຄວາມສະອາດ ມັນໃຫ້ມັນຮົກເຮັດຫຍັງເນາະ? ນີ້ ໃຫ້ທຸກຄົນຄິດ ໃຫ້ໄນຍະ ໃຫ້ແນວທາງການຄິດແໝ ມີແຕ່ຄົນເດ້ຢູ່ຫັ້ນເນາະ ຄືບໍ່ເຫັນມັນເປັນງູຫຼາຍໆ ຫຼາຍໆ ປັດກວາດຫຍັງເດ້ ມັນຊິຈັບໄມ້ກວາດຕາດຈັ່ງໃດເນາະ? ເນາະ ຕາສິນ ເຮົາໄປເທື່ອນັ້ນ ເຮົາກໍຍັງ ເຂົາລອກໜັງໄວ້ແລ້ວ ໝາກິນນາເຮົາວ່າ ກໍມີແຕ່ປູນແມ່ນຫຍັງ ຄົນສ້າງຂຶ້ນມາເອງທັງເບິດເດີ ຈື່ໄວ້ແດ່ເດີ ໃຜກໍດີ ສ້າງຂຶ້ນມາເປັນຄວາມເຊື່ອ ແລ້ວກໍຫາກິນນຳຄວາມໂງ່ຂອງຄວາມເຊື່ອຂອງຄົນເອງ ຈັກວ່າລະ ພຸດທະເຈົ້າເຮົາໃຫ້ເຮົາພິສູດຄວາມຈິງເດ້ ຕົ້ນຕະກູນຂອງວິທະຍາສາດທັງເບິດ ຢ່າມາຄຸຍອັນວິທະຍາສາດຊຸມື້ນີ້ ເອົາຫຼັກການຕ່າງໆ ອິດຖະປະຍະຕາ ອອກຈາກພຸດທະເຈົ້າເບິດ ແຮງໂນ້ມຖ່ວງຕ່າງໆ ອອກຈາກພຸດທະເຈົ້າເບິດນັ້ນແຫຼະ ສັບພະທາດ ນານາທາຕຸຍານະນີ້ ທັງຫຼາຍອອກຈາກພຸດທະເຈົ້າທັງເບິດນັ້ນແຫຼະ ມັນຊິມາແຕ່ໃສ? ໂລກກົມເພິ່ນກໍຮູ້ວ່າກົມ ຈັກກະວານນີ້ມີສີ່ໂລກ ເພິ່ນກໍຮູ້ມາແຕ່ກ່ອນນັ້ນ ດວງດາວອັນນັ້ນ ດວງດາວນີ້ ເພິ່ນກໍຮູ້ມາເບິດນັ້ນ ພາສາມາເວົ້າທີຫຼັງ ສະລີລະຮ່າງກາຍອາການ 32 ກໍມາຈົດເອົານຳເພິ່ນນີ້ ກະດູກມີຈັກທ່ອນ ເອັນມີຈັກທ່ອນ ເອົາໄປເອົາມາ ມາໄລ່ເອົານຳເພິ່ນນີ້ ເຍື່ອຫູມີຈຸດດຳໆ ມີຕົວຮັບຄື້ນສຽງ ຊັ້ນຈັ່ງຊີ້ ກໍມາຈົດເອົານຳເພິ່ນນີ້ 2000 ກວ່າປີລະເນາະ ເພິ່ນໃຫ້ພິສູດໄດ້ ຕົ້ນຕະກູນເລີຍວິທະຍາສາດໄປອີກ ຄືພຸດທະສາດ ຮູ້ຈັກບໍ່ລະ? ຮູ້ແຈ້ງເຫັນຈິງຕາມຄວາມຈິງ ເມື່ອຮູ້ແຈ້ງຈິງຕາມຄວາມຈິງ ມັນກໍຮູ້ ມັນກໍຕື່ນ ມັນກໍເບີກບານຕົວະ ຄວາມເຊື່ອທັງຫຼາຍກໍຫາຍໄປຕົວະເນາະ ເມື່ອຄວາມຈິງຖືກເປີດເຜີຍແລ້ວແໝ ຈັ່ງຊັ້ນແຫຼະ ແລ້ວ ເພິ່ນບໍ່ໄດ້ສອນໃຫ້ເຮົາໄປງົມງາຍເດ້ ເພິ່ນບໍ່ໄດ້ສອນໃຫ້ເຊື່ອເພິ່ນອີກຕ່າງຫາກເດ້ ໂອ້ຍ ມັນກໍທຳມະດາເບາະ ຢ່າເຊື່ອ ເພາະວ່າໄດ້ຍິນໄດ້ຟັງສືບຕໍ່ກັນມາ ໃຫ້ເຈົ້າໄປເຮັດເອົາເອງ ເປັນເອົາເອງສາກ່ອນແໝ ຈັ່ງຊັ້ນແຫຼະ ນີ້ແໝ ໂຕສຸດທ້າຍນີ້ແໝ ຢ່າເຊື່ອແມ້ວ່າເຮົາຕະຖາຄົດເປັນຄູຂອງເທີນີ້ ປາດໂທ້ ຄົນຊຸມື້ຫຍັງ ເອົາລອງເບິ່ງເດີ ເຊື່ອກູ ເຂົາວ່າ ບາງພວກກໍເວົ້າຂຶ້ນ ກູຮູ້ເບິດທຸກຢ່າງ ຄົນຮູ້ເບິດທຸກຢ່າງມີຜູ້ດຽວ ສັບພັນຍູຜູ້ດຽວເທົ່ານັ້ນ ນອກນັ້ນຄຸຍໂວ້ໂອ້ອວດຊື່ໆດອກ ແລ້ວເບິ່ງທຸກຄືຫຽດນີ້ເນາະ ຮູ້ຈັກຫຽດບໍ່ ຈັກຊິມຶງ ມັນເປັນໂຕໃດ? ມັນບໍ່ມີຮອດເລືອດ ມັນໄດ້ຫຽດເນາະ ຈັ່ງຊັ້ນແຫຼ້ວ ຕາສິນຮູ້ຈັກບໍ່ພຸ້ນແຫຼ້ວ ຮູ້ຈັກຢູ່ບໍ່ຫຽດ? ຮູ້ຈັກຢູ່ ສະແດງວ່າເຄີຍເກີດເປັນຫຽດ ຈັ່ງຊັ້ນແຫຼ້ວ ພວກທີ່ວ່າກູຮູ້ເບິດນັ້ນແຫຼະ ເວົ້າຄຳບໍ່ຈິງເບິດເດີ ຄົນໂກຫົກແມ້ພຽງຄັ້ງດຽວ ຢ່າຄິດວ່າຄວາມຊົ່ວຢ່າງອື່ນເຂົາຈະໄມ່ທຳ ເສຍສັດຈະ ເຂົ້າໃຈບໍ່ລະ? ເສຍຄວາມຈິງ ເສຍເບິດນັ້ນແຫຼະ ຈັ່ງຊັ້ນແລ້ວ ຈັ່ງຊັ້ນ ພວກເຮົາພະຍາຍາມພິສູດຕົວເອງ ເບິ່ງຕົວເອງນັ້ນແຫຼະ ແຕ່ກີ້ເຈົ້າຂອງເປັນເດັກນ້ອຍ ຈື່ຫຍັງບໍ່ທັນໄດ້ດອກ ແລ້ວກໍໄລ່ມາທີ່ແຕ່ກີ້ບໍ່ທັນໄດ້ເຄີຍໄດ້ຍິນໄດ້ຟັງທຳພະພຸດທະເຈົ້າແບບນີ້ ແລ້ວກໍບໍ່ຮູ້ຈັກຫຍັງ ຮູ້ຈັກແຕ່ຢາກໄດ້ເນາະ ໄປຫຼິ້ນນຳກັນໝູ່ພວກ ຄິດຮອດກັນ ຄິດຮອດກັນ ໄປນຳກັນ ກົງກິງ ກົງກິງ ໄປຄຸຍກັນນຳທາງ ຜິດກັນເພາະວ່າຄວາມຄິດກໍມີແໝ ບໍ່ທັນໄດ້ມີຮອດຢ່າງອື່ນເກີດຂຶ້ນຊ້ຳ ຄວາມຄິດເຫັນບໍ່ຕົງກັນກໍຍັງຜິດກັນແລ້ວແໝເນາະ ນີ້ແໝ ຄວາມຈິງແໝ ຈັ່ງຊັ້ນແຫຼ້ວ ຊິໄປວ່າອີ່ຫຍັງ ກໍໄປເຫັນທອງເສັ້ນໜຶ່ງຕົກຢູ່ ຄຸບໄດ້ພ້ອມກັນ ກູເຫັນກ່ອນ ມຶງເຫັນທີຫຼັງກູ ເພິ່ນຍັງຢາກເອົາຜູ້ດຽວຢູ່ ແທນທີ່ຊິປັນກັນເນາະ ແມ່ນບໍ່ລະ? ບາງພວກອອກເງິນກັນຊື້ລອດຕະລີ ແບ່ງກັນບໍ່ທັນລົງໂຕ ທັງໆທີ່ບໍ່ທັນໄດ້ຊື້ ຂ້າກັນລະ ຍິງກັນຕາຍແລ້ວກໍມີແໝ ເປັນຕາງຶດບໍ່? ໂອ້ຍ ແມ່ນອີ່ຫຍັງ ຂະໜາດນັ້ນເດີ ບໍ່ທຳມະດາເດ້ ຄວາມເຫັນຂອງຄົນນັ້ນ ເຮັດຈັ່ງໃດເຮົາຊິຮູ້ເທົ່າທັນຄວາມຄິດເຮົາບາດນີ້ ເຮົາເຂົ້າໄປຍຶດໝັ້ນຖືໝັ້ນກັບສິ່ງໃດ ເຮົາກໍທຸກກັບສິ່ງນັ້ນລະນາ ແລ້ວເຮັດຈັ່ງໃດເຮົາຊິລະຄວາມເຫັນໄດ້ ລະຄວາມຄິດ ເບິດຄວາມຄິດເຫັນ ນີ້ແຫຼະທີ່ບອກວ່າເຮົາບໍ່ໄດ້ຢືນຢັນຕັດສິນໃຜໃດໆທັງສິ້ນ ແມ້ກະທັ່ງຄຳ ສິ່ງທີ່ຕົວເອງເຫັນມາ ກໍຍັງບໍ່ເອົາໄປຢືນຢັນຕັດສິນໃຜເດ້ ມີແຕ່ເວົ້າໃຫ້ຟັງ ບໍ່ໄດ້ເວົ້າໃຫ້ໃຜເຊື່ອ ບໍ່ໄດ້ບັງຄັບໃຜໄດ້. ກໍເປັນຄວາມຈິງເດ້ລະ ແມ່ນບັງຄັບໃຫ້ເຂົາເຊື່ອຄວາມຈິງຂອງເຂົານັ້ນນະ ເຂົາບໍ່ເຊື່ອຢູ່ແລ້ວ ກໍຊິເອົາຫຍັງມາເຊື່ອເນາະ. ເຂົາກໍບໍ່ຕົວະເຂົາເອງດອກ ຜູ້ບໍ່ເຊື່ອນີ້ ຈັ່ງຊັ້ນແຫຼ້ວ. ຈັ່ງວ່າໃຫ້ທຸກຄົນເຫັນຕາມຄວາມເປັນຈິງຊະ ຫຍັງກໍດີ. ທຳມະບໍ່ແມ່ນຂອງລຶກລັບຊັບຊ້ອນອີ່ຫຍັງດອກ ເປັນຄວາມຈິງໃນສິ່ງທີ່ເຮົາເຫັນຢູ່ນີ້ແຫຼະ. ວ່າພວກເຮົາຕັ້ງໃຈຝຶກຫັດປະຕິບັດໃນຕົນເອງຊະ. ການທຳສະມາທິ ຫຼື ການດູລົມຫາຍໃຈມື້ນີ້ ເປັນຂອງທີ່ທຳໄດ້ງ່າຍຢູ່ດອກ ແຕ່ສິ່ງທີ່ທຳໄດ້ຍາກຄືການລົດນ້ຳພວນດິນ ດູແລເອົາໃຈໃສ່ ເໝືອນກັນກັບປູກຕົ້ນໄມ້. ເອົ້າ ປູກຕົ້ນໄມ້ໃຜກໍປູກໄດ້ເດ້ເນາະ ແຕ່ວ່າມຶງຊິຫົດນ້ຳບໍ່ ມຶງຊິໝັ່ນດູແລເອົາຝຸ່ນເອົາປຸຍໃສ່ບໍ່ ນີ້ແໝເນາະ. ນີ້ຕ່າງຫາກເລີຍລະ ຫຼາຍຄົນທີ່ມາຝຶກໄປແລ້ວ ລະເສີຍເລີຍນັ້ນ ຮຽກວ່າບໍ່ຕິດຕາມ ບໍ່ຕໍ່ເຈົ້າຂອງເອງ ບໍ່ລົດນ້ຳພວນດິນເຈົ້າຂອງເອງເດ້. ເຄີຍເຮັດໄດ້ຢູ່ເປັນປີແລ້ວ ແຕ່ວ່າບໍ່ເຮັດອີກ ທຸກອີກ ຍັງແລ່ນມາອີກ. ທີ່ຈິງມັນທຸກຢູ່ຕະຫຼອດນັ້ນແຫຼະ ແຕ່ວ່າມັນບໍ່ທັນຊື່ໆ. ການທຳສະມາທິເປັນຂອງບໍ່ຍາກ ແຕ່ວ່າການຮັກສາໃຫ້ມັນຕັ້ງໝັ້ນ ກໍບໍ່ຍາກຄືກັນ. ແຕ່ເຮົາທຳໃຫ້ບ່ອຍ ທຳໃຫ້ມາກ ແລ້ວມັນກໍຊິນຂອງມັນເອງດອກ ມັນກໍຮັກສາຂອງມັນເອງດອກເດີ. ເຮົາມີໜ້າທີ່ຜູ້ດູລົມ ເອົາ ເວົ້າຢູ່ກັບລົມ. ສຳລັບຜູ້ຊິນຢູ່ກັບລົມກໍຢູ່ກັບລົມເທົ່ານັ້ນ ບໍ່ຕ້ອງມີອີ່ຫຍັງເຂົ້າ ບໍ່ຕ້ອງມີອີ່ຫຍັງອອກອີກ ມີຢູ່ກັບລົມ. ສຳລັບຜູ້ຜ່ານລົມໄປແລ້ວ ເປັນອາການປີຕິ ຫຼື ຈັບຈຸດອຸນາໂລມໄດ້ແລ້ວ ກໍຢູ່ກັບອຸນາໂລມນັ້ນແຫຼະ ບໍ່ຕ້ອງເອົາຫຍັງເຂົ້າ ບໍ່ຕ້ອງເອົາຫຍັງອີກ ຖ້າມັນຄ້າງຢູ່ຫັ້ນກໍຢູ່ຈັ່ງຊັ້ນ. ປີຕິ ມັນຊິຢູ່ກາງຫົວກໍຊ່າງ ໃນສະໝອງກໍຕາມ ກາງອົກກໍຕາມ ກາງທ້ອງກໍຕາມ ໄດ້ທັງນັ້ນ ບໍ່ຕ້ອງຈະອອກຈາກກາຍ ບໍ່ຕ້ອງເອົາຫຍັງເຂົ້າ ບໍ່ຕ້ອງເອົາຫຍັງອອກ. ແມ່ນສິ່ງໃດສິ່ງໜຶ່ງຊິເກີດຂຶ້ນກໍຕາມ ອຳນາດແຫ່ງຈິດຕັ້ງໝັ້ນ ເອີ້ນວ່າອຳນາດແຫ່ງສະມາທິ ຂອງແຖມຕ່າງໆ ຫຼື ອຸປະຈາລະຕ່າງໆ ອຸປະນີ້ແປວ່າອຸບັດຂຶ້ນ ຈາລະ ສິ່ງທີ່ອຸບັດຂຶ້ນ ຈັກວ່າ ອຸປະນີ້ແປວ່າອຸບັດຂຶ້ນ ຈາລະ ກໍຄືຕ່າງໆນານາສາລະພັດທີ່ມັນຈະກໍ່ກວນ ຫຼື ບໍ່ແມ່ນກໍ່ກວນ ເອີ້ນວ່າສິ່ງທີ່ອຸບັດຂຶ້ນເປັນເຄື່ອງທົດສອບຄວາມຕັ້ງໝັ້ນຂອງຕົນເອງນັ້ນແຫຼະ. ຫຼາຍໆຄົນຍັງວາງສິ່ງທີ່ຮູ້ທີ່ເຫັນບໍ່ໄດ້ ຈັກວ່າລະ ຈັ່ງຊັ້ນ ຕັ້ງແຕ່ຕົ້ນແລກທີ່ເຮົາບໍ່ທັນເຄີຍຝຶກ ເຮົາບໍ່ຈັກຫຍັງດອກ. ບັດນີ້ຝຶກມາແລ້ວ ເປັນແລ້ວ ສາມາດຮູ້ເຫັນນັ້ນນີ້ໄດ້ແລ້ວ ກໍໃຫ້ແຄ່ ໃຫ້ເໝືອນກັນກັບ ມັນບໍ່ມີຄວາມໝາຍຫຍັງກັບເຮົາດອກ ຈະໄປໃສ່ກັບມັນນາ. ແຄ່ເຫັນນີ້ ແຄ່ໄດ້ຍິນ ແຄ່ໄດ້ກິນນີ້ນາ. ເຫັນມັນກໍເຫັນຢູ່ແຕ່ຜູ້ດຽວເດ້ ເຫັນຈິງແຕ່ເລື່ອງໄມ່ຈິງທີ່ເວົ້າຢູ່ຕະຫຼອດນີ້. ຖ້າວ່າມັນຈິງ ເອົາອອກມາພິສູດໃຫ້ໝູ່ເບິ່ງດູເນາະ. ຜູ້ເຫັນນັ້ນຜູ້ເຫັນນີ້ ຢ່າພາກັນເວົ້າດູຫຼາຍ ເວົ້າດູຫຼາຍ ເວົ້າຢູ່ຜູ້ດຽວ ເຂົາວ່າເປັນບ້າເດ້. ກູບໍ່ໄດ້ບ້າ. ເອົ້າ ຜີບ້າເວົ້າຈັ່ງຊັ້ນອີ່ຫຼີເດ້ບາດນີ້ເນາະ. ກໍເວົ້າຄວາມຈິງແຫຼະ ກໍມັນເຫັນອີ່ຫຼີ ແຕ່ວ່າກູບໍ່ໄດ້ບ້າ. ບາດນີ້ຝືນເດ້ ບາດນີ້ສູນເດ້ ບາດນີ້ເນາະ. ເຂົາກໍຈັບຜູກແຂ້ງຜູກຂາໃສ່ຕຽງ ສີດຢາຊຶມເຊື້ອໄປເລີຍເດ້ບາດນີ້. ເລີຍບ້າແທ້ບາດນີ້. ຜີບ້າມັນກໍວ່າຈັ່ງຊັ້ນອີ່ຫຼີເດ້. ແນ່ ແລ້ວມັນເປັນເລື່ອງສະເພາະ ເຫັນໃຜເຫັນມັນ ຄຸຍກໍຄຸຍໄດ້ສະເພາະພວກທີ່ເໝືອນກັນເທົ່ານັ້ນແຫຼະ. ຄຸຍແລ້ວແລ້ວເດ້ ບໍ່ແມ່ນໄປຖືເອົາເດ້. ເລື່ອງການເຫັນ ຫຼາຍຢູ່ດອກ ຖ້າຊິເວົ້າມານັ້ນນະ ນຳນີ້. ແຕ່ວ່າອັນນັ້ນມັນເປັນເລື່ອງສະເພາະຕົນທີ່ໃຜກໍບໍ່ເຫັນນຳໄດ້ແລ້ວ ແຕ່ວ່າເຮົາເວົ້າເລື່ອງທີ່ເຮົາເຫັນນຳກັນນີ້ ທີ່ເຮົາເຫັນນຳກັນ ເຫັນຫຍັງ ເຫັນຫຍັງວ່ານີ້ແຫຼະ. ອາກາດມື້ໜຶ່ງມີຮ້ອນມີໜາວແມ່ນບໍ່? ອະນິດຈັງບໍ່ບາດນີ້? ປ່ຽນແປງໄປສະເໝີເນາະ. ເປັນຫຍັງມັນຄືປ່ຽນແປງ? ກໍມັນເປັນທຳມະຊາດຂອງມັນແບບນັ້ນ. ເຮົາຊິໄປບັງຄັບໃຫ້ມັນໜາວຢູ່ເລີຍ ຮ້ອນຢູ່ເລີຍ ເຢັນຢູ່ເລີຍກໍບໍ່ໄດ້ເນາະ. ເຮັດຈັ່ງໃດເຮົາຊິວາງມັນໄດ້ນີ້? ແນ່ ແຄ່ເຂົ້າໃຈທຳມະຊາດ. ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ, ສິ່ງນັ້ນກໍປ່ຽນແປງເປັນທຳມະດາ, ດັບໄປເປັນທຳມະດາ, ແຄ່ນີ້ເອງໜຶ່ງ. ກໍຊິໄປໂອດໂອຍໄປສູນໃຫ້ມັນເຮັດຫຍັງ? ຮ້ອນໂພດພໍ່ໂພດແມ່ມຶງແຫຼະເດ້ເນາະ. ເອີຍ ກູຊິເອົາປືນມາຍິງຕາເວັນຊະດອກ ກໍວ່າມັນຮ້ອນຫຼາຍເນາະ. ຖ້າມັນໜາວກໍຢາກດຶງຕາເວັນລົງມາໃກ້ໆເດ້. ມັນຊິເອົາຈັ່ງໃດກັນແນ່ຄົນນີ້? ວຸ່ນວາຍ ນັ້ນແຫຼະ. ເຮັດຈັ່ງໃດເຮົາຊິເບິດຄວາມເປັນຄົນນັ້ນແຫຼະ ເບິດຄວາມວຸ່ນ ເບິດຄວາມວາຍ. ຄົນແປວ່າຄະນະ ຄະນະນີ້ຕ້ອງສອງຂຶ້ນໄປເນາະ. ຕ້ອງມີເລື່ອງຖົກຖຽງກັນຢູ່ແລ້ວເນາະ. ຈັ່ງຊັ້ນແຫຼະ ໄດ້ເຫັນຕາມຄວາມເປັນຈິງ. ຜູ້ໃດເກີດມາແລ້ວ ເຫັນວ່າເປັນທຸກຢ່າງຍິ່ງ ນັ້ນແຫຼະເອີ້ນວ່າໄດ້ດວງຕາເຫັນທຳ ເລີ່ມເຫັນຕາມຄວາມຈິງ. ເພາະວ່າດວງຕາເຫັນທຳກໍເຫັນຕາມຄວາມເປັນຈິງນີ້ແຫຼະ ບໍ່ໄດ້ໄປເຫັນຜີສາງນາງໄມ້ທາງໃດດອກ. ອັດຕະພາບທີສອງເດ້ ເທວະຕາເດ້. ເທວະແປວ່າສອງ ຕາໝາຍເຖິງອັດຕາ. ພວກອັດຕະພາບທີສອງ ເອົາໄວ້ໃນອີກລະດັບໜຶ່ງ ເອົາເຮົາເຫັນໄປຕາມຄວາມຈິງນີ້ໂລດ. ແລ້ວເວລາເຮົາຫິວເຂົ້າ ທຸກບໍ່ເອົາ? ທຸກເດ້ເນາະ. ເວລາເຮົາໜາວກໍທຸກບໍ່ເອົາ? ກໍທຸກ. ເວລາເຮົາຮ້ອນທຸກບໍ່ເອົາ? ທຸກ. ທຸກເພາະວ່າຫຍັງ? ມັນຢາກພໍດີ ມັນຢາກເອົາຕາມທີ່ຕົວເອງພໍໃຈ. ສາເຫດທຸກທັງເບິດຢູ່ທີ່ຄວາມຍິນດີພໍໃຈເດີ. ຄວາມຍິນດີພໍໃຈຄືຄວາມຍຶດໝັ້ນຖືໝັ້ນເດີ. ນັ້ນແຫຼ້ວ ຍາມໃດກໍຊ່າງ ເຮົາປາດຖະໜາຄວາມສຸກ ແມ້ນຄວາມທຸກໄມ່ປາດຖະໜາ ເວລານັ້ນຈັກໄດ້ມາ ເພາະສຸກກັບທຸກເປັນຂອງຕິດກັນ ແລ້ວພໍໃຈກັບບໍ່ພໍໃຈຢູ່ນຳກັນເດ້ ເນື່ອງກັນຢູ່ໃນຫັ້ນ ເຂົ້າໃຈບໍ່ລະ? ມັນແຍກກັນບໍ່ໄດ້ເດ້ ກ້ອນກົມໆເນາະ ແຕ່ແຫຼະ ມັນກົມໆ ຢູ່ນຳກັນເລີຍ. ຊັ້ນແລ້ວ ບອກໃຫ້ທຸກຄົນເຫັນຕາມຄວາມເປັນຈິງຊະ. ສິ່ງທັງຫຼາຍທັງປວງເກີດຂຶ້ນເປັນທຳມະດາ ແຕກດັບເປັນທຳມະດາ. ເຮົາບໍ່ຄວນເຂົ້າໄປຍຶດໝັ້ນຖືໝັ້ນ ຄືມັນບໍ່ມີສິ່ງໃດເປັນໄປຕາມຄວາມພໍໃຈທີ່ເຮົາຢາກໃຫ້ມັນເປັນດອກ. ມີໜຶ່ງເດ້ ຄວາມຍຶດໝັ້ນຖືໝັ້ນ ຈັກບໍ່ລະ? ມັນບໍ່ມີສິ່ງໃດທີ່ເປັນໄປດັ່ງໃຈທີ່ເຮົາຢາກໃຫ້ມັນເປັນ. ຄົນເຮົາຢາກໃຫ້ມັນເປັນ ຄືຢາກໃຫ້ມັນເປັນຕາມທີ່ຕົວເອງພໍໃຈໜຶ່ງເດ້ ແມ່ນບໍ່ລະ? ແມ່ນບໍ່ແທັກຊີ? ມຶງພໍໃຈໃຫ້ເມຍມຶງເຖົ້າຢູ່ບໍ່? ບໍ່ ຢາກໃຫ້ມັນ 18 ຄືເກົ່ານີ້ເນາະ. ມັນບໍ່ເປັນໄປໄດ້ດອກ ມັນຕ້ອງ 80. ມັນກໍເດີນທາງເຂົ້າໄປສູ່ຄວາມລ່ວງໂລຍ. ມຶງເຫັນບໍ່ຜູ້ເຖົ້າ? ມຶງຄິດວ່າມຶງຊິເຖົ້າແບບນັ້ນບໍ່ລະ? ກູກໍບໍ່ຢາກເຖົ້າ ແຕ່ວ່າກູກໍຕ້ອງເຖົ້າເນາະ. ຄວາມຈິງກູບໍ່ຢາກເຖົ້າ ແຕ່ກູຢາກຕາຍຕ່າງຫາກ. ແນ່ ກໍຈັ່ງຊັ້ນຕົວະ. ມຶງບໍ່ເຫັນບໍ່ ຍ່າງສາມຂາສີ່ຂາແລ້ວກໍມີ. ຫາລາງຄົນຍ່າງເປັນລໍ້ເລີຍ ບໍ່ມີຂາ. ເຂົ້າໃຈບໍ່ນີ້? ລົດເຂັນແມ ເປັນລໍ້ເລີຍເດ້ນັ້ນນະ ຍ່າງບໍ່ໄດ້ເລີຍແມ. ວ່າຊັ້ນແຫຼະ ບາງຄົນກໍສາມຂາ ບາງຄົນກໍສີ່ຂາເນາະ. ບາດນີ້ຍ່າງແບບບໍ່ມີຂາ ເປັນລໍ້ ເປັນງູເລີຍ ເລື່ອຍໄປເລີຍ ເຫັນບໍ່ລະ? ວ່າຊັ້ນແຫຼະ ໃຜຊິຢາກເປັນເອົາ? ບໍ່ມີ ບໍ່ມີຜູ້ໃດພໍໃຈຢາກເປັນແບບນັ້ນດອກ. ບໍ່ມີຜູ້ໃດພໍໃຈ. ນີ້ແຫຼະ ຈັ່ງວ່າໃຫ້ເຫັນ ເຫັນຫຍັງ? ເຫັນຄວາມຢາກຂອງເຈົ້າຂອງເອງ. ເຫັນໂຕນີ້ ໃຫ້ມັນເກີດຄວາມໜ່າຍ ໃຫ້ມັນເກີດຄວາມເຫັນຈິງ. ຈິງວ່າເກີດຊາດໃດເປັນຫຍັງກໍເປັນແບບນີ້. ເປັນທຸກເພາະວ່າຫຍັງ? ເພາະວ່າຢາກໃຫ້ມັນເປັນໄປດັ່ງທີ່ໃຈຕົວເອງຢາກໃຫ້ເປັນ ຄືຄວາມພໍໃຈນັ້ນເອງ. ທຸກທັງເບິດລວມຢູ່ທີ່ຄວາມພໍໃຈ. ຟັງໄວ້ດີໆເດີ ແມ່ນບໍ່ລະ? ແລ້ວຄົນຫ້າຄົນຖຽງກັນ ທຸກແລະສຸກເກີດຢູ່ໃສ ເຂົາວ່າ. ພວກເກີດຢູ່ກາຍ ຜູ້ໜຶ່ງເກີດຢູ່ເວທະນາ ເກີດຢູ່ສັງຂານ ເກີດຢູ່ວິນຍານ ເກີດຢູ່ນັ້ນກໍວ່າໄປ. ພຸດທະເຈົ້າ ໄປຖາມພຸດທະເຈົ້າເບິ່ງດູ ຄົນຫ້າຄົນຖາມກັນ. ພຸດທະເຈົ້າວ່າເກີດຢູ່ທີ່ຄວາມຍິນດີພໍໃຈ ແມ່ນບໍ່? ສັບບໍ່ເຄີຍໄດ້ຍິນໄດ້ຟັງ ມັນກໍຖຽງຊະກ່ອນເດ້ເນາະ ຖຽງເພິ່ນຊະກ່ອນເດ້. ທຸກທັງໝົດນີ້ລວມທີ່ໄຫນ? ສັດທັງຫຼາຍວຽນວ່າຍຕາຍເກີດນີ້ ວຽນວ່າຍຕາຍເກີດເພາະອາໄສສິ່ງໄຫນເປັນຕົວວຽນວ່າຍຕາຍເກີດ? ທຸກທັງໝົດລວມຢູ່ທີ່ຄວາມຍິນດີພໍໃຈ ອາລົມຄວາມພໍໃຈ ແມ່ນບໍ່ລະ? ທີ່ພວກເຮົາດີ້ນລົນສະແຫວງຫາ ກໍສະແຫວງຫາໃຫ້ໄດ້ມາຊຶ່ງຄວາມພໍໃຈ ຫັນບໍ່? ອັນຕົວ ອັນນີ້ແຍກອອກມາອີກ ຜູ້ຍິງທີ່ສວຍທີ່ສຸດຢູ່ທີ່ໄຫນ? ມຶງອາດຊິເວົ້າຢູ່ຈີນມັ້ງ ຢູ່ຍີ່ປຸ່ນມັ້ງເນາະ ຢູ່ໄທມັ້ງ ຢູ່ຝຣັ່ງມັ້ງ ອອສເຕຣເລຍມັ້ງເນາະ ຢູ່ໃຈເຮົາໜຶ່ງເດ້ ແມ່ນບໍ່ລະ? ຢູ່ທີ່ຄວາມພໍໃຈ. ມຶງກໍວ່າແຕ່ເມຍມຶງງາມເນາະ ກໍມຶງພໍໃຈ ມັນກໍງາມມຶງຫັ້ນແຫຼ້ວ. ຜູ້ອື່ນຄັນບໍ່ວ່ານຳມຶງ ຖ້າວ່ານຳກັນ ມຶງຂ້າກັນແນ່ ແມ່ນບໍ່ລະ? ກໍພໍໃຈໃຜພໍໃຈມັນເດ້. ຖ້າໄປມັກຜູ້ດຽວກັນເລີຍ ມຶງຮູ້ຈັກບໍ່ລະ ເກີດຫຍັງຂຶ້ນ ຂ້າກັນ. ທີ່ໃຫ້ກູອັນເປັນຜູ້ຕັດສິນ ກູກໍຂ້າອີມັນແຍ່ງກັນເດ້ກູ. ຂ້າຜູ້ຍິງຖິ້ມເນາະ ເຂົ້າໃຈບໍ່? ບໍ່ແມ່ນຂ້ານັ່ງໂກໂມກຫຼືເມຢູ່ເດ້ ຂ້າຜູ້ຍິງ ເຂົ້າໃຈບໍ່ນີ້? ທີ່ຢູ່ໃນໃຈເຮົານັ້ນແຫຼະ ຈັ່ງຊີ້ ແນວບໍ່ເຄີຍໄດ້ຍິນ ທີແລກກໍຄິດວ່າ ເອົ້າ ໄປຂ້າຜູ້ອື່ນເຮັດຫຍັງ ກໍຂ້າເຈົ້າຂອງຕົວະເນາະ ແມ່ນບໍ່ລະ? ຂ້າຄວາມພໍໃຈເຈົ້າຂອງນີ້ ເຮັດຈັ່ງໃດເຫັນໂທດເຫັນທຸກ ເຫັນຄວາມຈິງ ກູເປັນທຸກເພາະວ່າກູມັກມຶງເນາະ ກູພໍໃຈກັບມຶງນີ້ໜຶ່ງເດ້ລະ. ເຮົາບໍ່ໄດ້ພໍໃຈກັບທຸກຄົນເດ້ ເຮົາກໍພໍໃຈສະເພາະເຮົາ ຄົນທີ່ເຮົາພໍໃຈໜຶ່ງເດ້. ຜູ້ນັ້ນອາດຈະວ່າງາມກະຊ່າງ ກູບໍ່ພໍ ກູບໍ່ມັກ ກູມັກຜູ້ນີ້ ກູພໍໃຈຜູ້ນີ້ຕົວະ ນັ້ນແຫຼະ. ທຸກທັງເບິດລວມຢູ່ທີ່ຄວາມຍິນດີພໍໃຈ ແມ່ນວ່າຊັ້ນ. ລາຄະແປວ່າຫຍັງ? ລາຄະ ຄວາມຍິນດີພໍໃຈໃນຮູບ ຮູບ ລັກສະນະ ທ່າທາງ ບຸກຄົນ. ກູມັກແບບນີ້ ກູບໍ່ມັກແບບນີ້ ແນ່ ນັ່ງໃກ້ໆກັນສອງຄົນ ກູບໍ່ມັກຜູ້ເຖົ້າໆເດ້ ກູບໍ່ມັກ ອັນຈັ່ງຊີ້. ກະກູມັກ ເຮັດຈັ່ງໃດຊັ້ນ ມັນຊິຄຸມໃຫ້ກູມັກເດັກນ້ອຍ ກູບໍ່ມັກແລ້ວ. ຈັ່ງຊັ້ນແຫຼະ ລວມຈຸດຕົງຄວາມຍິນດີພໍໃຈເດີ ພໍໃຈໃນຮູບຮ່າງ ລັກສະນະ ທ່າທາງ ບໍ່ວ່າຊິຍິ້ມ ບໍ່ວ່າຊິເດີນເຢື້ອງກາຍ ບໍ່ວ່າຊິເຮັດໜ້າບູດໜ້າບຶ້ງ ກູກໍມັກ ເຮັດຈັ່ງໃດກູມັກເນາະ. ຊິງ່ຽງກູກໍມັກ ຍ່າງຄືຄົນຫຍຸ້ມຂີ້ນີ້ກູກໍມັກ ຈັ່ງຊັ້ນຕົວະ. ນັ້ນແຫຼະ ເພາະເຮົາພໍໃຈໃນຮູບຮ່າງລັກສະນະທ່າທາງນີ້ ແມ່ນບໍ່ລະ? ຊັ້ນແຫຼະ ນີ້ສາເຫດທຸກມັນຢູ່ໝ່ອງນີ້ ຄວາມຍິນດີພໍໃຈຕົວດຽວ. ໃຫ້ເຮົາຫັນເຂົ້າມາເບິ່ງຄວາມຍຶດຂອງເຮົາເອງ ຍຶດກໍຄືພໍໃຈນີ້ແຫຼະ ຄວາມພໍໃຈຕົວດຽວເດີ ທີ່ເຮົາດີ້ນລົນສະແຫວງຫາໃຫ້ໄດ້ມາ ກໍເພາະວ່າເຮົາພໍໃຈຜູ້ນັ້ນເດ້. ແຕ່ແມ່ນຄົນກໍດີ ສັດກໍເໝືອນກັນ ແມ່ນບໍ່ລະບາດ? ບາງຄົນຈະໄປງົວຄວາຍມາລ້ຽງ ບັກຫຼາຍເຕັມຕະຫຼາດ ຖືກເບິ່ງແລ້ວບໍ່ມັກກໍມີບາດນີ້ເນາະ. ນັ້ນແຫຼະຄືບໍ່ພໍໃຈ. ເບິ່ງແລ້ວມັກກໍມີບາດນີ້ ກໍເອົາຕົວເຮົາມັກນັ້ນເດ້ລະບາດ. ຈັ່ງຊັ້ນແຫຼະ ນັ້ນແຫຼະ ບຸກຄົນ ສັດ ສິ່ງຂອງ ສິ່ງຂອງກໍເໝືອນກັນ ທຸກເກີດຂຶ້ນຈາກສິ່ງທີ່ເຮົາຍິນດີພໍໃຈນັ້ນແຫຼະ. ອັນເພິ່ນເລີຍວ່າສຸກເກີດຈາກສິ່ງອັນເປັນທີ່ຮັກ ກໍຮັກກໍພໍໃຈນັ້ນແຫຼະ. ຊັ້ນ ລົດຍີ່ຫໍ້ດຽວກັນ ແຕ່ຄົນລະສີເນາະ. ກູກໍມັກສີຂາວ ມຶງກໍມັກສີແດງ ແນ່ ຊັ້ນແຫຼະ. ເວົ້າມາທັງເບິດນີ້ ໃຫ້ທຸກຄົນຫັນເຂົ້າມາເບິ່ງຄວາມຮູ້ສຶກຕົວເອງ. ມັນເປັນທຸກເພາະວ່າເລື່ອງໃດ? ມັນໄປຄິດເຖິງໃຜ ແມ່ນບໍ່ລະ? ມັນກໍທຸກກັບຜູ້ເຮົາເຂົ້າໄປຍຶດນີ້ ວ່າເຮົາບໍ່ໄດ້ເຫັນຕາມຄວາມເປັນຈິງ ເປັນຈັ່ງຊັ້ນ. ໃຫ້ທຸກຄົນຫັນເຂົ້າມາເບິ່ງຄັກໆ ເບິ່ງໄປເບິ່ງມາມັນເຫັນ ແລ້ວມັນວາງເອງດອກ ເຮົາບໍ່ໄດ້ວາງມັນດອກ. ວາງທຸກວາງຍັງໄງ? ເຫັນທຸກມັນວາງເອງດອກ. ເພາະວ່າເຫັນທຸກຄືເຫັນເຫດມັນເລີຍເດ້. ສ່ວນມາກຄົນມັນບໍ່ເຫັນ ມັນມີແຕ່ສະແຫວງຫາ ສະແຫວງຫາຕາມຄວາມພໍໃຈ. ຢາກໄດ້ລົດ ກໍສະແຫວງຫາເງິນມາຊື້ລົດຕົວະເນາະ. ບໍ່ໄດ້ຄິດຕອນເຈົ້າຂອງເມື່ອຍນີ້ເດ້. ຄິດຢູ່ບາງທີເວລາມັນນານໄດ້ຫຼາຍ ຫາກບໍ່ແມ່ນ ມັນເລີຍເຫດມັນເຂົ້າໄປ. ມັນຄິດຫາແຕ່ໝ່ອງຢາກ ຢາກໄດ້. ທຸກຄົນຕ້ອງຍອມຮັບໃນສິ່ງທີ່ມັນເປັນມາແລ້ວ ຈັກບໍ່ລະ? ຍອມຮັບ ແລ້ວກໍພະຍາຍາມເປັນຫຍັງ? ເປັນເກີດ ເປັນແກ່ ເປັນເຈັບ ຍັງແຕ່ຕາຍເທົ່ານັ້ນເດີ ບັດນີ້ເດີ. ທີ່ມັນມີຊີວິດຢູ່ດຽວນີ້ ແລະຄວາມຜິດພາດທັງຫຼາຍທີ່ເຮົາເຄີຍຜ່ານມາ ທຸກຄົນມີຄວາມຜິດພາດເບິດແຫຼະ. ເກີດມາເພາະຄວາມບໍ່ຮູ້ທັງນັ້ນແຫຼະ ມີຄວາມຜິດເບິດທຸກຄົນລະຢູ່ນີ້. ບໍ່ມີຜູ້ໃດບໍ່ຜິດດອກ ບໍ່ມີຜູ້ໃດບໍ່ເລວດອກ ເກີດມາເພາະເລວເບິດນັ້ນແຫຼະ ແມ່ນບໍ່ຊັ້ນ? ຖ້າດີມັນບໍ່ມາເກີດເດ້ເນາະ ຈັ່ງຊີ້ ຖ້າວ່າມັນດີ ມັນມາເກີດແມ່ມັນຫຍັງໂລດແລ້ວ ຈັ່ງຊັ້ນຕົວະ. ສິ່ງໃດທີ່ເຮົາທຳມາແລ້ວ ມັນຜິດພາດ ດີເລວຫຍັງປະການໃດກໍຊ່າງ ບໍ່ຕ້ອງເຂົ້າໄປຄິດເຖິງມັນບາດນີ້ ໃຫ້ທຸກຄົນຢູ່ກັບຄຳວ່າປັດຈຸບັນ. ແຕ່ວ່າປັດຈຸບັນໂດຍການຄິດມັນກໍບໍ່ແມ່ນ ບໍ່ຖືກອີກ. ເຮົາຕ້ອງຫາວິທີຫຼອກຫຼໍ້ ບໍ່ໃຫ້ຄວາມຄິດໄປຄິດເຖິງອະດີດ. ເມື່ອໃດທີ່ເຮົາຄິດເຖິງອະດີດ ອະນາຄົດເກີດ ເຂົ້າໃຈບໍ່ລະ? ເພາະອະດີດກັບອະນາຄົດເປັນສິ່ງດຽວກັນ ລວມຢູ່ໃນເນື້ອໜັງດຽວກັນ ລວມຢູ່ໃນໃຈດຽວກັນ. ສຸກກັບທຸກກໍລວມຢູ່ໃນໝ່ອງຈຸດດຽວກັນ ຄືໃຈ ວ່າໃຈກໍຄືຄວາມຮູ້ສຶກນີ້ ຄວາມຮູ້ສຶກກໍຄືພໍໃຈກັບໄມ່ພໍໃຈນັ້ນແຫຼະ. ແຕ່ວ່າເຫດທັງປວງຢູ່ທີ່ຄວາມພໍໃຈຕົວດຽວເດ້ ເດີ ໃຫ້ມັນຮູ້ ຈັກວ່າ ແຕ່ຊິປຽບທຽບຢ່າງໜຶ່ງ ກິເລດລະອຽດນີ້ເຫັນຍາກເນາະ ຄວາມຍິນດີ ຄວາມພໍໃຈ ຄວາມໄດ້ດັ່ງໃຈເຫັນຍາກ ເຫັນເຫດແຫ່ງທຸກ ເຫັນສາເຫດມັນຍາກໆເດ້ ເຂົ້າໃຈບໍ່? ມື້ນີ້ນັ່ງສະມາທິ ມື້ໃດກໍສະຫງົບ ໂອ້ຍ ກູມັກແບບນີ້ ກູມັກແບບນີ້ ແມ່ນບໍ່? ໂອ້ຍ ໄປຢູ່ຫັ້ນສະຫງົບຄັກ ຢາກໄປ ຢາກໄປເນາະ ຕິດໝ່ອງຫັ້ນສະຫງົບແນ່ ນີ້ເອີ້ນວ່າກິເລດລະອຽດ ມັນເຫັນຍາກ ນັ້ນແຫຼະ. ແຕ່ກິເລດຫຍາບຈັ່ງເຫັນງ່າຍບັດນີ້ ເຂົາມາດ່າປ່ຽງໆ ສູນວືກັນໂລດເນາະ ນີ້ເຫັນງ່າຍ. ນັ້ນແຫຼະ ຈຶ່ງບອກວ່າຄົນເຮົາມັນເປັນທຸກ ເພາະວ່າເຮົາປາດຖະໜາຄວາມສຸກ ປາດຖະໜາໃນຄວາມພໍໃຈ ໃນຄວາມຢາກໄດ້ ຢາກໃຫ້ມັນເປັນແບບນັ້ນ ມັນພໍໃຈ ມັນເລີຍດີ້ນລົນໃຫ້ມັນເປັນແບບນັ້ນ. ແລ້ວມັນລວມຢູ່ໝ່ອງໃດລະ? ເມື່ອໃດທີ່ເທີປາດຖະໜາຄວາມສຸກ ແມ່ນບໍ່ນີ້? ເມື່ອນັ້ນທຸກກໍຍ່ອມຕິດຕາມ ເພາະສຸກກັບທຸກເປັນຂອງຕິດກັນ. ເມື່ອໃດທີ່ເຮົາຄິດເຖິງອະດີດ ອະນາຄົດກໍເກີດ ເກີດພ້ອມກັນ ອະດີດ ອະນາຄົດ ປຶບ ເຮັດຈັ່ງໃດຊິຮູ້ປັດຈຸບັນ? ຮູ້ປັດຈຸບັນ ບໍ່ແມ່ນຮູ້ໂດຍການຄິດ ຕອນນີ້ກູຢູ່ປັດຈຸບັນເດ້ ຈັກວ່າລະ ລົມຫາຍໃຈຕ່າງຫາກ ໂດຍບໍ່ຕ້ອງຄິດ ລົມເຂົ້າລົມອອກ ລົມເຂົ້າລົມອອກ ຫຼືຢູ່ລະຫວ່າງກາງໜ້າຜາກ ອຸນາໂລມ ນີ້ແຫຼະ ຈຶ່ງບອກວ່າ ຈຶ່ງເນັ້ນຢ້ຳແບບໃຫ້ທຸກຄົນເຂົ້າໃຈໃນຈຸດດຽວ. ຫຼາຍສັບທີ່ເຮົານຳມາເວົ້າໃຫ້ຄົນເຂົ້າໃຈ ຖານທີ່ຕັ້ງແຫ່ງຈິດໝັ້ນ ຈິດຕັ້ງໝັ້ນຕ້ອງມີຖານທີ່ຕັ້ງມັນໝັ້ນ ຄວາມຮູ້ສຶກໃນກາຍໝັ້ນ ນີ້ ເອົາໄວ້ໜ້າຜາກເດີ ໄວ້ໜ້າຜາກເດີ ເລີຍເອົາຈຸດດຽວບາດນີ້. ແຕ່ຈະເວົ້າວ່າປີຕິນັ້ນແຫຼະເປັນຕົວຮັບປະກັນວ່າເປັນຜູ້ຊົງຊານ ຈະເລີນຊານ ແມ້ຊານທີ 1 2 3 ເຂົ້າໃຈບໍ່ລະ? ກໍເລີຍວ່າໃຫ້ທຸກຄົນນັ້ນນະມາຝຶກ ຢ່າໜີອອກຈາກຖານທີ່ຕັ້ງແຫ່ງຈິດ ຄືກາຍ ເວທະນາ ຈິດ ຈິດ ເວທະນາ ກາຍ ລວມກັນເປັນໜຶ່ງຢູ່ນີ້ ມັນຊິເປັນອຸເບກຂາເອງດອກ. ຢູ່ໜ້າຜາກ ເຮົາເອົາຈຸດເລີ່ມຕົ້ນໄວ້ໜ້າຜາກ. ແຕ່ກີ້ກໍວ່າຢູ່ທ້ອງວ່າງ ຢູ່ນັ້ນຢູ່ນີ້ ໂອ້ຍ ມັນຫຼາຍເລື່ອນລອຍ ດຽວມັນຊິເປັນເອົາເອງດອກວ່າ ກໍເລີຍເອົາໜ້າຜາກສາກ່ອນ. ດຽວວ່າຈັບຈຸດອຸນາໂລມ ອຸນາໂລມ ມັນມີມາຕັ້ງນານແລ້ວແຫຼະ ຄຳວ່າຈັ່ງຊີ້. ບັດນີ້ເຮົາກໍເລີຍເອົາມາຕອກຢ້ຳ ມັນເຂົ້າໃຈງ່າຍ ເວົ້າງ່າຍໆ ໜຶບໆ ນິ້ມໆ ໜ່ວງໆ ຕຶງໆ ກໍວ່າໄປ ຢູ່ກາງໜ້າຜາກນັ້ນ ເນີ້ຍ ເອົາແຄ່ນີ້ ຢາກບອກວ່າ ເລີຍເອົາຄວາມຮູ້ສຶກນີ້ມາຄຸຍມາກກວ່າສັບ. ສັບມັນປຸງແຕ່ງໄປຕ່າງໆນານາ ບາງຄົນກໍເປັນບ້າບາລີ ຈົດບາລີມາຖາມເຮົາ ໂອ້ຍ ຈັກແມ່ນຫຍັງດອກ ແລ້ວອັນນີ້ແປວ່າຈັ່ງໃດຈັ່ງໃດ ເຊົາບໍ່ແປຫຍັງແລ້ວ. ເອົາ ເຮັດຈັ່ງຊີ້ໂລດ ເຫຼືອບຕາລົງເບິ່ງປາຍດັງເຈົ້າຂອງ ຕ້ອມສາຍຕາເຂົ້າເບິ່ງປາຍດັງ ເຫັນບໍ່? ເຫັນຢູ່ ຫັງຄືບໍ່ຊັດ ວ່າ ມັນເຫັນລາງໆ ກໍຍັງວ່າຢູ່ ພື້ນກໍລາງ ປາຍຈະມູກກໍລາງ ເຮົາບໍ່ໄດ້ບໍ່ໂຟກັສໝ່ອງໃດໝ່ອງໜຶ່ງ ແມ້ກະທັ່ງວ່າໂຟກັສ ມັນກໍຍັງລາງ ແມ່ນບໍ່? ໃຊ່ແລ້ວ ແລ້ວຫາຍໃຈເຂົ້າ ຫາຍໃຈອອກ ໄປເລື້ອຍໆ ວ່າ 2-3 ນາທີ ແລ້ວຊິເກີດຫຍັງຂຶ້ນ ຍັງມາຖາມອີກຢູ່ ກໍບໍ່ທັນເຮັດຢູ່. ບາງຄົນບໍ່ເຮັດ ຖາມເອົາໄດ້ແຕ່ຄຳຕອບ ຮັບຮອງວ່າຕອບພວກເຈົ້າໄດ້ເບິດລະ ສ່ຳມັນ ສ່ຳນັ້ນ ຕອບໄດ້ເບິດສຳລັບຄົນຜູ້ນັ້ນ ຈັກວ່າ ມັນໃຜລະ ເຮັດໄປ ຜູ້ເຂົາເຮັດເດ້ບາດນີ້ ເຂົາບໍ່ສົນໃຈຄຳຖາມຄຳຕອບຜູ້ອື່ນເດ້ ເຂົາຊຶງລຶງເຮັດຢູ່ແຕ່ເຂົາເລີຍ. ບາດນີ້ເຂົາວ່າ ອັນນີ້ແມ່ນບໍ່ ເປັນຕົ້ນໆຢູ່ນີ້ແມ່ນບໍ່? ນັ້ນຕ່າງຫາກຜູ້ເຂົາໄດ້ຂອງຈິງເນາະ. ບາງຄົນກໍວ່າເປັນບ່ອນໆເດ້ ວ່າຊັ້ນ ເປັນຄືປາດຸກບ່ອນນີ້ ພາສາຄວາມຮູ້ສຶກທີ່ເຂົາອອກມາຫັ້ນນະ ແລ້ວແຕ່ຊິທຽບໄປ. ບາງຄົນກໍວ່າຕຶງໆ ບາງຄົນກໍວ່າໜ່ວງໆ ບາງຄົນກໍວ່າໂຕນໆ ເປັນບ່ອນໆ ບາງຄົນກໍວ່າຫຍຸ້ມໆ ເອົາໄປ ແຕ່ຄວາມຮູ້ສຶກດຽວກັນນັ້ນແຫຼະ. ນີ້ຕ່າງຫາກຜູ້ເຂົາໄດ້ຂອງຈິງ. ບາລີຄືເປັນບ່ອນໆ ຈັກຊິວ່າຈັ່ງໃດແລ້ວ ເປັນຫຍຸ້ມໆ ນີ້ກໍຊິວ່າຈັ່ງໃດແລ້ວ. ຈັ່ງວ່າຖ້າຄົນເອົາຄວາມຈິງກັບຄວາມຮູ້ສຶກທີ່ເຮົາມັນເປັນໂລດ ມັນຊິໄດ້ນັ້ນມາກກວ່າ. ພວກທ່ອງຈຳມາກໍດີຢູ່ໃນລຳດັບໜຶ່ງ. ບາງທີໄປທ່ອງຈຳ ໄປບອກໄປສອນ ແຕ່ຜູ້ອື່ນເຮັດຈັ່ງຊັ້ນ ເຂົາເຊື່ອເຮັດໄດ້ອີ່ຫຼີ ເປັນດີຂອງຜູ້ເຮັດເດ້. ແຕ່ວ່າຜູ້ບອກຜູ້ສອນເຮັດບໍ່ໄດ້ເນາະ. ເອົາ ມັນມີເດ້ລະ ຫຍັງລະ ໂພທິຕະພິກສຸນັ້ນແຫຼະ ລູກສິດເປັນຮອດພະອະລະຫັນເນາະ. ເພິ່ນປຽບທຽບຕະກີ້ວ່າເຫັນໃບລານເປົ່າ ຄືຄວາມຈຳໃນຫຼັກສູດຄຳສອນ ເພິ່ນຈຳຈາກຄູບາອາຈານກໍໄດ້ ຈຳຈາກພຸດທະເຈົ້າກໍໄດ້ ເພິ່ນກໍເລີຍອະທິບາຍໄດ້ຊື່ໆ ແຕ່ຄວາມຮູ້ສຶກຈິງເພິ່ນບໍ່ໄດ້ນາ. ທີ່ຈິງເພິ່ນກໍທ່ອງໄປຕາມທີ່ເພິ່ນຈຳໄດ້ຫັ້ນແຫຼະ. ຕະກີ້ມັນກໍເຖລະວາດ ມັນກໍຂອງປາກຕໍ່ປາກ ບໍ່ທັນໄດ້ມີການຈົດບັນທຶກແໝ່ ແມ່ນບໍ່ລະ? ເຖນກັບເຖລະ ພະຜູ້ເພິ່ນມີອາຍຸມາກແລ້ວ ເປັນຜູ້ຊົງຈຳໄດ້ຫຼາຍ ບອກຜູ້ອື່ນໄດ້ເບິດ ແຕ່ຕົວເອງບໍ່ທັນໄດ້. ບໍ່ແມ່ນເພິ່ນດ່າໃຫ້ຄໍຂາດບາດຕາຍອີ່ຫຍັງດອກ ເພິ່ນເຕືອນໃຫ້ນ້ອມເຂົ້າມາຫາຄວາມຈິງໃນຕົນເອງ. ຈົນສຸມະນະສາມະເນນລູກສິດເພິ່ນເອງນັ້ນແຫຼະ ບັນລຸອະລະຫັນ. ບາງມື້ພະສາລີບຸດບອກຢາກໄດ້ນ້ຳບ້ວນປາກຢູ່ສະອະນຸດາດເດ້ ເພິ່ນຊິທໍລະມານຈິດໃຈ ຫຼືເພິ່ນຊິ ຄຳວ່າທໍລະມານຈິດໃຈ ກໍວ່າມັນບີບໃຫ້ເຈັບໃຫ້ປວດເດ້ ໃຫ້ເຫັນຄວາມຈິງ ໃຫ້ເຫັນຄວາມໜ້າລະອາຍຂອງຕົວເອງ ວ່າກູບໍ່ໄດ້ ກູເຮັດບໍ່ເປັນ ກູເວົ້າໄດ້ຊື່ໆ ເຂົ້າໃຈບໍ່ລະ? ນັ້ນແຫຼະ ໂອ້ຍ ເນນຢາກໄດ້ນ້ຳລ້າງໜ້າຢູ່ສະອະນຸດາດເດ້ ເອົາບາດໄປປຶ້ງໄປໂລດ ກໍໄປເອົາມາໂລດ ແມ່ນບໍ່? ບາງມື້ພະພຸດທະເຈົ້າບອກຢາກໄດ້ນ້ຳບ້ວນປາກຈາກສະອະນຸດາດເດ້ ເນນໄປເອົານ້ຳມາໃຫ້ນະ ປຶ້ງໄປເອົາໂລດ. ບາດວ່າໂພທິຕະ ໄປເອົານ້ຳຈາກສະອະນຸດາດມາໃຫ້ແດ່ນີ້ ຕຸບປຸບເຂົ້າໂລດ ແນ່ ເຮັດບໍ່ໄດ້ແໝ ຕ່າງກັນບໍ່ລະ? ຊັ້ນຕົວະ ຕ່າງກັນຢູ່ ຜູ້ເຮັດໄດ້ຈິງກັບຜູ້ເຮັດບໍ່ໄດ້ ກໍຈຳມາຊື່ໆ. ທຸກຄົນໃຫ້ມັນເຫັນຕາມຄວາມເປັນຈິງໃນຄວາມຮູ້ສຶກເຈົ້າຂອງເດີ. ອັນທ່ອງໄດ້ຫຼາຍ ເວົ້າໄດ້ຫຼາຍນັ້ນ ບໍ່ນັ້ນດອກ ກໍດີຢ່າງໜຶ່ງ. ຖ້າຈະປຽບທຽບວ່າ ເໝືອນກັບວ່າບຸລຸດຜູ້ຮັບຈ້າງລ້ຽງໂຄນັ້ນແຫຼະ ບໍ່ແມ່ນເຈົ້າຂອງໂຄເນາະ. ຖ້າຜູ້ຝຶກໄດ້ແລ້ວ ເທົ່າກັບວ່າເປັນດຸດດັ່ງວ່າເຈົ້າຂອງໂຄ ຊິຂ້າ ຊິຄ້າ ຊິຂາຍໄດ້ທັງນັ້ນ ເຂົາເປັນເຈົ້າຂອງເດ້. ພວກນັ້ນມັນແຄ່ຄົນຮັບຈ້າງຊື່ໆເດ້. ຮັບຈ້າງເບິດພາລະຄືຕາຍ ລົງກິນຖ່ານໄຟໃນນະລົກພຸ້ນເດ້ ມັນທຳມະດາເດ້ແນວນີ້. ຊັ້ນແລ້ວ ຖ້າເວົ້າເອົາຈິງເອົາຈັງ ບໍ່ຊື່ນປານໃດດອກ ເດັກນ້ອຍ. ຖ້າເວົ້ານິທານນີ້ຫູຟຶ້ງຂຶ້ນ ຢາກຖາມນັ້ນຖາມນີ້ໂລດເນາະ. ຖ້າເວົ້ານິທານແບບນັ້ນແບບນີ້ກໍ ຢາກຟັງ ຢາກຟັງຈັ່ງຊັ້ນ ແມ່ນວ່າຊັ້ນ. ຖ້າເວົ້າຄວາມຈິງເຈົ້າຂອງນີ້ຍາກ. ປູກຕົ້ນໄມ້ ໃຜປູກກໍໄດ້ ເຈົ້າຊິໄປປູກໄວ້ໝ່ອງໃດກໍຊ່າງ ແຕ່ວ່າເຈົ້າບໍ່ຕາມໄປລົດນ້ຳພວນດິນ ໃສ່ຝຸ່ນໃສ່ປຸຍ ມັນບໍ່ໃຫຍ່ບໍ່ງອກງາມ. ອັນນີ້ກໍເໝືອນກັນ ຖ້າເຮົາຝຶກໄວ້ແລ້ວ ເປັນແລ້ວ ຄືເລີ່ມຕົ້ນເໝືອນກັນກັບປູກຕົ້ນໄມ້ ຜົນຊິງອກງາມຫຼືບໍ່ກໍງາມ ຂຶ້ນຢູ່ກັບການໃສ່ໃຈຂອງເຮົາເອງ ຂຶ້ນຢູ່ກັບການທຳໃຫ້ບ່ອຍທຳມາມາກເອງ. ຜູ້ໃດຢາກບັນລຸເລັວກໍເບິ່ງລົມຢູ່ຫັ້ນແຫຼະ ກຸມໄປກຸມມາໃນຫັ້ນແຫຼະ 24 ຊົ່ວໂມງ. ເທີນາ ຫ້ວຍ ຖ້າມັນໂສເປັນໂສຕາຍໃສ່ຈິງໆ ມັນ 7 ມື້ໜຶ່ງເດ້ລະ. ຢ່າງກາງ 7 ເດືອນ ຢ່າງຊ້າ 7 ປີ. ຂະໜາດຢ່າງຊ້ານີ້ ເຮົາຍັງຊິຖືວ່າເລັວຢູ່ເດ້ເນາະ ແມ່ນວ່າແທັກຊີ ກູ 30 ປີພຸ້ນເດ້ ກູບໍ່ໄດ້ທຳມະດາເດ້. ກູກຸມໄປກຸມມານຳແນວໝູ່ນີ້ ຊິເອົາມາເວົ້າເປ່ງປາງເປ່ງປາງຢູ່ນີ້ ບໍ່ໄດ້ເຮັດມາໜ້ອຍເດີ. ເພິ່ນວ່າ ນັ້ນແຫຼະ ມັນຄາສະໜຸກສະໜານເພີດເພີນໄປແຕ່ທາງນອກຫຼາຍຈັ່ງຊັ້ນດອກ. ບັດມາກຸມເອົາກໍ 6 ເດືອນກວ່າໆເທົ່ານັ້ນແຫຼະ ຈັ່ງຮູ້ຈັກ. ຮູ້ຈັກຊື່ໆເດ້ ບໍ່ໄປບັນລຸເດີ ຊິບອກໃຫ້ ຈັ່ງຮູ້ຈັກຊື່ໆເດ້. ໂອ້ ມັນເປັນແບບນີ້ ກໍເອົາມາເວົ້າໃຫ້ໝູ່ຟັງຊື່ໆເດ້ບາດ. ເຮັດບໍ່ເຮັດກໍຊ່າງເດ້ເນາະ ເຮົາບໍ່ໄດ້ລຳບາກນຳເດ້ ຮູ້ຈັກບໍ່ລະ? ນີ້ຕົວລຳບາກ. ແຍ່ງຊີນກູເບິດແລ້ວ ບັກຫ່ານີ້. ໂອ້ຍ ຜູ້ໃດກໍຖາມຫາແຕ່ມັນ ອັນເນນນ້ອຍ ອັນຜູ້ນັ້ນສຶກແລ້ວບໍ່ ວ່າຊັ້ນ. ມື້ແລງກໍເຫັນດອກວ່າ ແຕ່ເບິ່ງມັນຊິສະແດງເປັນພະເອກໃຫ້ເບິ່ງຄືດີວ່າ. ມັນກໍເປັນພະເອກຕົວດຽວນີ້. ພວກເບິ່ງຢູ່ໜ້າຈໍບໍ່ໄດ້ເບິ່ງເຮົາດອກ ພຸ້ນເບິ່ງມັນພຸ້ນ. ນີ້ແຫຼະອຸປະຈາລະສະມາທິ ຮູ້ຈັກບໍ່? ລຸ້ນຢູ່ອັນດາຫົວຊິໂມງເປີດຍາມໃດ ພວກເບິ່ງຫັ້ນນະເນາະ ລຸ້ນວ່າຫົວຊິໂມງເປີດຍາມໃດເດ້ ບໍ່ໄດ້ເອົາໃຈໃສ່ຄຳເວົ້າເຮົາດອກ. ໂອ້ຍ ປຸກຊະເນາະ ໂອ້ຍ ຫງາຍຊະເນາະ ຢູ່ວ່າເທົ່ານັ້ນແຫຼະ. ງຸກງາກ ຫາລາງຄົນກໍ ໂອ້ຍ ໄປນອນໄດ້ແລ້ວ ເຂົາວ່າເດ້. ມັນມີເວລານອນໂພດ ແລ່ນດິງໆຢູ່ເບິດມື້ເບິດເວັນໂລດ. ໂອ້ຍ ຈັ່ງຊັ້ນແຫຼ້ວ ມັນເປັນຢານອນຫຼັບ ປະເພດເຮົາເນາະ. ເອົາແມ້ ຜູ້ໃດຢາກນອນຫຼັບງ່າຍ ເປີດຟັງໂລດ ບໍ່ຮອດ 5 ນາທີດອກ ອີ່ຫຼີນັ້ນແຫຼ້ວ. ຕື່ນຂຶ້ນມາເຮົາຍັງເທດຢູ່ຜູ້ດຽວຄືເກົ່າຫັ້ນແຫຼະ. ຫຼັບເລັວໆ. ຈັ່ງຊັ້ນຕົວະ ມັນເປັນສິ່ງເສບຕິດອັນໜຶ່ງ. ເອົ້າ ຄົບຫາເສບທຳມະເດ້. ວ້າຍ ຜູ້ໃດນອນຫຼັບຟັງທຳມະຕາຍໄປເລີຍ ມັນຮອດບໍ່ມາເກີດພຸ້ນເດີ ບໍ່ທຳມະດາເດີ. ມັນຜ່ອນຄາຍ ຮູ້ຈັກບໍ່? ຫຍັງລະ ເພິ່ນພາກັນເວົ້າດຸໆ ພະຄຸນນະໂທດຫຍັງຫັ້ນນະ ແມ່ນບໍ່ຊັ້ນ? ຟັງ ເອີຍ ຕາຍແລ້ວຜິວເຫຼືອງ ຢືນຢັນອະນາຄາມີ ຫຼືອະລະຫັນກໍວ່າໄປ. ຫຼືອັນພວກຕາຍແລ້ວເອົາມາເປີດສົບແຂງ ແລ້ວກໍເກີດໄປ ມັນເປັນເກີດຈາກແຮງສະເທືອນ ມັນກໍອ່ອນຫັ້ນຕົວະ ຄືສຽງທີ່ກະແທກນັ້ນແຫຼະ ແມ່ນບໍ່ລະ? ສຽງລຳໂພງກະແທກກະຈົກມັນຍັງແຕກໄດ້ໄໝ? ເປີດດົນໆ ມັນກໍສະເທືອນ ມັນກໍຄ່ອຍອ່ອນມາຕົວະ ມັນສະເທືອນ. ເພາະຊັ້ນເຂົາຈະເອົາປາທີ່ມັນແຂງໆໄປຕົ້ມອ່ອນໄດ້ບໍ່ເນາະ? ເປັນແຮງສະເທືອນ. ຢາກແນ່ກິນກໍເຂົ້າຊານເບິ່ງໂລດນາເນາະ. ເອົາຫັ້ນເດ້ເຮົາ ເອົາມາຫັ້ນເດ້ ບໍ່ໄດ້ເດົາເດ້. ເປັນແຮງສະເທືອນເດີ ເຮົາບໍ່ໄດ້ເຊື່ອເດ້ ອັນຟັງມາຊື່ໆ. ເພາະຊັ້ນແລ້ວ ຄົນທີ່ມັນຕາຍເປັນມື້ແລ້ວ ມັນແຂງແລ້ວ ຈັ່ງຊີ້ ໄປເປີດເທດໃຫ້ຟັງ ກໍເປີດເບິດມື້ ມັນກໍອ່ອນລົງ ອ່ອນລົງ ມັນແຮງສະເທືອນ ແມ່ນບໍ່ ແທັກຊີ? ບໍ່ແມ່ນແຕ່ວ່າວິທະຍາສາດ ແລ້ວມັນພຸດທະສາດພຸ້ນເດ້ນີ້. ຮູ້ຈັກບໍ່ ຈິດສຸດທ້າຍຢູ່ໃສ? ຄົນເຮົາບາດຊິຕາຍ ມັນໄປເລີຍແມ່ນບໍ່? ເອົ້າ ມັນບໍ່ໄດ້ຄາລໍຢູ່ໃນຮ່າງກາຍອັນນັ້ນເດ້. ຈັ່ງຊັ້ນແລ້ວ ໄປເລີຍ. ບໍ່ຊັ້ນຊິວ່າຈິດສຸດທ້າຍກ່ອນຕາຍສຳຄັນທີ່ສຸດ ມັນບໍ່ໄດ້ຢູ່ໃນຮ່າງກາຍອັນນັ້ນເດ້ ມັນບໍ່ໄດ້ວົນວຽນຫຍັງໃນຫັ້ນເດ້. ແລ້ວ ດັ່ງນັ້ນມີຕັ້ງແຕ່ອັນ ຜີຫຼອກມັນບໍ່ຈິງດອກ ຜີຈິງມັນບໍ່ໄດ້ຫຼອກແໝເນາະ. ຈັ່ງຊັ້ນແລ້ວ ນັ້ນແຫຼະ ຟັງໄປ ຈິດສຸດທ້າຍມັນດັບໄປກັບຄວາມຍອມຮັບທຳ ເຂົ້າໃຈບໍ່? ມັນຍອມຮັບ ມັນຜ່ອນຄາຍ ມັນບໍ່ມີຄວາມເຂົ້າໄປຍຶດໝັ້ນຖືໝັ້ນອີກຕອນນັ້ນ ມັນເລີຍປ່ອຍ ປ່ອຍແລ້ວມັນຫຼັບ. ນັ້ນແຫຼະ ຟັງທຳເຮັດໃດມັນໄດ້ປະໂຫຍດ ມັນກໍໄດ້ແບບນັ້ນ. ຈິດທີ່ບໍ່ມີທີ່ຕັ້ງ ບໍ່ມີທີ່ໝ່ອງທີ່ໝາຍ ທີແລກມັນຄ້ອຍຕາມທຳຊະກ່ອນເດ້ ແມ່ນບໍ່? ຄ້ອຍໄປແລ້ວມັນຊິຜ່ອນຄາຍເດ້ບັດນີ້ ປັດສັດທິ ຈິດຜ່ອນຄາຍ ໄຮ້ຄວາມກັງວົນອອກແລ້ວ ສະມາທິກໍເກີດຄວາມຕັ້ງໝັ້ນຂຶ້ນ ບໍ່ມີເຄື່ອງໃດເປັນເຄື່ອງ ຄົນເຮົານອນບໍ່ຫຼັບເພາະວ່າມັນຄິດເນາະ. ປຽບທຽບຊັ້ນເຊີງນີ້ ແຕ່ວ່າເມື່ອມັນຜ່ອນຄາຍ ມັນກໍເກີດຄວາມສະຫວ່າງສະບາຍໃຈເກີດມາ ມັນວ່າງ ນັ້ນແຫຼະ ບອກໃຫ້ຄົນຂີ້ຄ້ານເດ້ດຽວນີ້ເນາະ. ຜູ້ໃດຢາກໄດ້ປຽບຟັງເອົາເດີ ຟັງຈົນນອນຫຼັບ. ເອົ້າ ເປັນຂອງຈິງຢູ່ເດ້ລະ ຈັ່ງຊັ້ນແຫຼະ. ໃນພະຄຸນະສູດນັ້ນກໍແມ່ນຢູ່ດອກ ພຸດທະເຈົ້າເທດແລ້ວ ພະຄຸນກໍຕາຍ ພະອານົນຖາມວ່າໄປໃສ ວ່າໄປນິບພານພຸ້ນເດ້ລະ. ບໍ່ແມ່ນໄປຢູ່ຫັ້ນເດ້ ຈິດສຸດທ້າຍກໍຄືເພິ່ນເຫັນທຸກອັນເກີດ ເພິ່ນເປັນໂລກ ຈັກບໍ່ ເນື້ອໜອງຜຸພອງ ເປັນຕຸ່ມ ເພິ່ນຟັງແລ້ວເພິ່ນພິຈາລະນາຕາມພະພຸດທະເຈົ້າໄປເລື້ອຍ ເພິ່ນເຫັນບໍ່ ໃຄ່ຄວນຕາມເດ້ນັ້ນນະ. ເໝືອນກັບເຮົາຟັງທຳຢູ່ດຽວນີ້ແຫຼະ ກໍໃຄ່ຄວນຕາມຕົວະ ບໍ່ແມ່ນໄປເອົາອຸປະຈາລະສະມາທິໂຕນີ້ ນີ້ເຄື່ອງກໍ່ກວນອຸປະຈາລະນີ້ ຈັກບໍ່ນີ້ ທຳໃຫ້ຈິດໄມ່ຕັ້ງໝັ້ນນີ້ ມັນໄປໃສ່ໃຈອັນໂຕປະຫຼາດ ຂອງແຖມ ຈັກບໍ່ນີ້. ນີ້ລະເບິ່ງດູ ເຮົາສອນສະມາທິ ສອນທຳມະດາບໍ? ສະມາທິມືນຕາເດ້ ເຮົາສອນຢູ່ແລ້ວ ມືນຕາຢູ່ແທ້ໆ ເສືອກບໍ່ໃຫ້ໃຈຕັ້ງໝັ້ນ ທີ່ມາຕັ້ງນຳບັກຫ່ານີ້ ເພິ່ນວ່າ ມັນບໍ່ຄຽດດອກ ຈັ່ງໃດກໍເລີຍ ອຳຕຳຢູ່ຫັ້ນແຫຼະ ເປັນເລື່ອງຕົ້ນ ເປັນເລື່ອງຕົ້ນ ເລື່ອງຕົ້ນແມ່ງນີ້ມາເກີດເຮັດຫຍັງເນາະ ຊັ້ນແຫຼະ ຟັງ ຈິດຊິຜ່ອນຄາຍເດີ ແຕ່ເຮົາບໍ່ທັນໄດ້ຕາຍແມ່ນ ເຮົາຄືບໍ່ເຮັດເອົາຕອນທີ່ເຮົາມັນນີ້ ມັນຊິນໂລດເນາະ ຊົງຊານກໍຊົງ ຟັງກໍຟັງ ມັນຊິໄປໃສ? ທຸກກໍເຫັນແລ້ວ ປະສົບການເຈົ້າຂອງນັ້ນທີ່ເຫັນ ຄວາມເຊື່ອກັບຄວາມຈິງກໍຮູ້ແລ້ວ ແມ່ນບໍ່ລະ? ກໍປະສົບການເຈົ້າຂອງສອນເຈົ້າຂອງເອງຢູ່ແລ້ວ ແຕ່ວ່າມັນບໍ່ມີຜູ້ບອກເລື່ອງຂອງເຈົ້າຂອງຊື່ໆ ໃຫ້ຜູ້ອື່ນບອກ ແມ່ນບໍ່ລະ? ຈັ່ງຊັ້ນຕົວະ ແຫຼະ ປະສົບການເຈົ້າຂອງກໍຮູ້ແລ້ວ ການຂໍຮ້ອງອ້ອນວອນຈາກສິ່ງສັກສິດ ຕະຫຼອດທັງທຳພິທີບວງສວງແກ້ກຳສະເດາະເຄາະ ບໍ່ອາດສາມາດ ມັນກໍທຸກຢູ່ຄືເກົ່າແໝ ເນາະ ຈັ່ງຊັ້ນຕົວະ ກໍເຫັນແລ້ວຄວາມຈິງມັນນີ້ ມັນເຫັນຄວາມຈິງແລ້ວ ຄວາມເຊື່ອກໍຫາຍໄປຫັ້ນເດ້ ເໝືອນກັນລະ ເອົາ ນີ້ ດວງອາທິດຂຶ້ນ ຄວາມມືດຫາຍໂລດ ນີ້ເໝືອນກັນ ເມື່ອເຮົາຮູ້ແລ້ວ ເຫັນຄວາມຈິງໄດ້ແລ້ວ ແລ້ວຄວາມເຊື່ອກໍຫາຍໄປນັ້ນເອງ ແລ້ວ ຟັງທຳເຮົາກໍຟັງ ຮູ້ລົມເຮົາກໍຮູ້ ນີ້ນະ ມັນຊິໄປໃສອີກດຽວນີ້? ການຟັງກໍເຫັນໄປຕາມຄວາມເປັນຈິງ ແຕ່ວ່າຄວາມຈິງຕ້ອງລະຄວາມເຫັນ ຮູ້ຈັກບໍ່ລະ? ລະຄືບໍ່ຄິດ ຖ້າຄິດຢູ່ຄືບໍ່ລະ. ແຕ່ໃນຄວາມຄິດທັງຫຼາຍແຫຼ່ເຫຼົ່ານັ້ນ ຊິມີອາລົມປົນເດີ ຈຶ່ງເກີດເດີ. ແຕ່ຄວາມຄິດທີ່ເກີດຂຶ້ນເອງ ໂດຍບໍ່ໄດ້ມີເຈດຕະນາໃນການຄິດ ເກີດບໍ່ໄດ້. ຈັກວ່ານີ້ ຄວາມຄິດນັ້ນ ເອີ້ນວ່າສັນຍາອັນເປັນສັງຂາລະຂັນຕ່າງຫາກ ນີ້ມັນເປັນຂອງປົກກະຕິ. ແຕ່ຜູ້ຮູ້ ຮູ້ຢູ່ພີ້ ເອົາດີໆເດີ ຮູ້ຢູ່ພີ້ເດີ. ຄິດ ມຶງຄິດໄປໂລດ ມຶງຢ່າເອົາໂຕນີ້ອອກໄປນຳມັນ ເຂົ້າໃຈບໍ່ລະ? ຖ້າອອກໄປນຳຄວາມຄິດ ຄວາມຮູ້ສຶກນີ້ຫາຍ ມີອາລົມແລ້ວກໍເກີດ ນີ້ແຫຼະ. ບາດນີ້ມຶງຄິດກໍຄິດໄປ ແຕ່ວ່າຄວາມຮູ້ສຶກນີ້ຍັງຢູ່ໃນໂຕ ຄິດໄປຮອດໃສກໍຊ່າງ ແຕ່ຄວາມຮູ້ສຶກຍັງຢູ່ນີ້ ບໍ່ເກີດ. ນີ້ນະ ສ່ຳນີ້ເຮັດບໍ່ໄດ້ບໍເນາະ? ເຮັດບໍ່ໄດ້ກໍໄປຕາຍຊະ ພາສາສ່ຳນີ້ນະ. ເຮັດດູເຂົ້າ ດູເຂົ້າ ມັນຊິນຂອງມັນເອງ. ຢືນເດີນນອນນັ່ງໄດ້ທັງນັ້ນ ບາດນີ້ຮູ້ໃນຫັ້ນແຫຼະ. ມຶງຄິດໄປໂລດ ກູໄປນຳມຶງດອກນະ ຈັກວ່າ ນັ້ນແຫຼະ. ຫຼາຍຢ່າງດອກທີ່ແນມມາເວົ້າ ເຮົາບໍ່ໄດ້ເວົ້າໃຫ້ຍາກເລີຍ ງ່າຍໆ. ຈິດຕັ້ງໝັ້ນທັງໆທີ່ຢືນເດີນນັ່ງນອນ ນອນນັ່ງ ຈິດຕັ້ງໝັ້ນທັງໆທີ່ຫຼັບຕາແລະລືມຕາ. ບາດນີ້ ແຕ່ນີ້ແຫຼະ ວ່າທຸກຄົນ ນິຍົມໃຫ້ທຸກຄົນມືນຕາເຮັດ ມັນຈັ່ງເຫັນ ຈັ່ງບໍ່ສົງໄສ. ຂະໜາດບອກໃຫ້ມືນຕາເຮັດແທ້ໆ ຍັງບໍ່ໄດ້ໃຫ້ຫຼັບຕາເຮັດເດ້. ມັນມີສອງໄນຍະເດ້. ຫຼັບຕາເຮັດ ຄືມັນເຊື່ອໄຮ້ສາລະແບບງົມງາຍເນາະ. ມືນຕາເຮັດໂລດ ແບບວ່າລະ ຫຼາຍຢ່າງ. ຖ້າຫຼັບຕາເຮັດໄປຢູ່ຜູ້ດຽວນີ້ເນາະ ຄໍແຄກ ແມ່ນຫຍັງນໍ ໂລດເດ້. ຄວາມຢ້ານເກີດຂຶ້ນ ຂົນລຸກວືຂຶ້ນມາ ມັນບໍ່ແມ່ນປີຕິເດ້ ມັນຢ້ານຜີ ຄືຊັ້ນກໍມີເດ້. ເອົາ ສະມາທານ ມັນຕັ້ງໃຈດີຢູ່.